ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܐܚܘܢܘ̈ܬܢ ܡܘܚܒ̈ܐ ܓܘ ܚܠܩܬܐ ܕ13 ܥܠ CD ܕܝܠܗ ܐܠܗܐ ܕܟܬܒܐ ܩܕܝܫܐ ܘܣܓܕܝܬܐ ܕܚܢܦܘܬܐ ܕܝܗܘܐ ܓܘ ܒܝܬ ܢܗܪܝܢ. ܡܕܥܪܚ ܓܘܘܒ ܩܐ ܕܐܢܝ ܕܝܢܐ ܒܩܘܪܐ ܒܘܬ ܗܝܡܢܘܬܐ ܫܪܝܪܬܐ ܕܗܡܢܚ ܒܝܗ ܘܐܠܗܐ ܫܪܝܪܐ ܕܣܓܕܚ ܐܠܗ. ܘܐܗܐ ܚܠܩܬܐ ܐܣܝܪܬܐ ܝܠܗ ܪܒܐ ܒܫܘܐܠܐ ܘܦܘܢܝܐ ܘܐܝܬ ܓܘܗ ܪܒܐ ܡܠܦܢܘܬܐ ܒܘܬ ܚܕܟܡܐ ܦܪ̈ܨܘܦܐ ܕܝܢܐ ܡܨܠܘܝܐ ܚܕܟܡܐ مقالات ܘܡܠܦܢܘܬܐ ܗܘܝܐ ܝܠܗ ܥܠ ܟܬܒܐ ܩܕܝܫܐ، ܘܐܢ ܦܪ̈ܨܘܦܐ ܝܢ ܢܒܝ̈ܐ ܕܝܢܐ ܗܘܝܐ ܓܘ ܟܬܒܐ ܩܕܝܫܐ ܕܡܘܪܐ ܝܢܐ ܫܟܘܬܐ ܓܘ ܒܢܝ̈ ܥܕܬܐ ܘܓܘ ܗܝܡܢܘܬܐ ܟܪܣܛܝܢܬܐ. ܒܘܩܪܐ ܩܕܡܝܐ ܒܬ ܗܘܐ: هل ܐܒܪܗܡ ܕܘܓܠ ܠܗ ܥܠ ܦܪܥܘܢ، ܝܢ ܥܠ ܐܒܝܡܠܟ، ܐܝܟ ܕܐܡܝܪܗ ܣܪܐ ܚܬܝ ܝܠܗ؟ ܣܒܒ ܒܚܙܝܐ ܝܘܚ ܠܐܟܐ ܐܕܝܘܡ ܝܘܡܐ ܚܕܟܡܐ ܒܩܪܝܐ ܝܢܐ ܩܐ ܐܒܪܗܡ ܕܘܓܠܢܐ ܘܙܢܝܐ ܚܣ ܠܝ، ܘܐܢܝ ܦܪ̈ܨܘܦܐ ܕܩܪܐ ܠܗܘܢ ܐܢܝ ܫܡܗ̈ܐ ܕܡܓܕ ܠܐ ܝܢܐ ܩܪܝܐ ܟܬܒܐ ܩܕܝܫܐ، ܣܒܒ ܠܐ ܝܕܥܢ ܡܐܝܟܐ ܝܢܐ ܗܘܝܐ ܐܢܝ ܡܢܕܝܢ̈ܐ. ܩܪܐ ܠܗ ܟܬܒܐ ܚܪܬܐ ܬܚܟܡ ܓܘ ܡܢܕܝ، ܣܒܒ ܐܢ ܐܢܬ ܒܥܝܬ ܕܪܫܬ ܡܢܝ ܡܢ ܟܬܒܐ ܕܐܢܐ ܗܡܢܢ ܒܝܗ، ܩܪܐ ܠܗ ܘܬܕܪܘܫ ܡܢܝ ܩܕ ܝܗܒܢܘܟ ܓܘܘܒ ܘܡܚܙܢܘܟ ܡܘ ܝܠܗ ܡܥܢܝܘܗ. ܐܘܐ ܒܘܩܪܐ ܩܕܡܝܐ: هل ܐܒܪܗܡ ܕܘܓܠ ܠܗ ܐܝܟ ܕܐܡܝܪܗ ܣܪܐ ܒܟܬܗ ܚܬܝ ܗܘܐ، ܕܐܡܝܪܗ ܩܐ ܦܪܥܘܢ ܚܬܝ ܘܐܡܝܪܗ ܩܐ ܐܒܝܡܠܟ ܡܠܟܐ ܕܓܪܪ ܚܬܝ ܗܘܐ؟ ܐܝܐ ܚܕ. ܒܘܩܪܐ ܬܪܝܢܐ: هل ܐܒܪܗܡ ܙܢܐ ܠܗ ܥܡ ܗܓܪ؟ هل ܝܗܘܐ ܙܢܝܐ ܐܒܪܗܡ؟ وهل ܗܓܪ ܝܗܘܐ ܐܚܟܝ ܚܪܓܬܐ ܝܗܘܐ ܕܡܝܟ ܠܗ ܡܢܗ ܐܒܪܗܡ ܘܗܝܟ ܚܕ ܠܐ ܝܕܥ ܗܘܐ؟ ܝܢ ܝܗܘܐ ܒܟܬܗ ܕܡܓܕ ܚܪܬܐ ܗܘܐ ܠܗ ܩܐ ܠܗ ܒܟܬܐ؟ Maybe you will be surprised, but ܫܡܥܝܬܘܢ ܓܘܘܒ ܒܚܝܠܐ ܕܐܠܗܐ. ܡܢ ܟܬܒܐ ܩܕܝܫܐ ܒܓܘܘܒܚ ܠܘܟܘܢ ܐܣܘܣ، ܡܢ ܟܬܒܐ ܩܕܝܫܐ ܝܠܗ ܒܘܩܪܐ، ܡܢ ܬܡܐ ܒܓܘܘܒܚ ܠܘܟܘܢ. ܠܐ ܐܡܪܢ ܐܒܗ̈ܬܐ ܡܘ ܐܡܝܪܗܘܢ، ܣܒܒ ܦܘܫܩܐ ܕܐܒܗ̈ܬܐ ܪܒܐ ܐܫܟܪܐ ܝܠܗ ܦܘܪܡܝܘܗ ܝܢܐ ܪܒܐ ܒܣܢܝܘܬܐ. ܒܘܩܪܐ ܕܬܠܬܐ: هل ܐܚܢܢ ܓܘ ܥܕܬ̈ܬܢ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܪܒܐ ܡܣܠܘܝܐ ܝܢܐ، ܐܝܓܗ ܕܝܘܚ ܒܐܡܪܐ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ، ܝܢ ܒܐܡܪܚ ܒܪܟ ܠܝܣܪܝܠ ܡܪܝܐ ܓܘ ܨܠܘܬܐ ܕܨܦܪܐ، هل ܐܚܢܢ ܨܠܘܝܐ ܝܘܚ ܩܐ ܒܢܝ̈ ܝܣܪܝܠ؟ ܐܢܝ ܝܗܘܕܝ̈ܐ ܕܝܗܘܐ ܡܕܟܘܪܐ ܝܘܚ؟ ܘܐܗܐ ܝܣܪܝܠ، ܐܗܐ ܛܝܦܐ ܕܡܫܝܚܐ ܡܢܝ ܝܠܗ؟ ܝܘܚ ܐܚܢܢ، ܝܥܢܝ ܗܘ ܝܣܪܝܠ ܥܬܝܩܐ، ܐܚܢܢ ܝܘܚ ܛܝܦܐ ܡܓܘܒܝܐ، the chosen people، شعب الله المختار. ܡܢܝ ܝܠܗ؟ ܐܢܝ ܕܝܢܐ ܗܕܝܐ ܓܘ ܝܣܪܝܠ، ܕܝܢܐ ܓܘ ܨܗܝܘܢ، ܝܢ ܐܚܢܢ ܕܝܘܚ ܝܣܪܝܠ ܚܕܬܐ ܘܨܗܝܘܢ ܚܕܬܐ ܕܝܠܗ ܥܕܬܐ ܐܝ ܕܥܒܪܚ ܓܘܗ؟ So ܒܘܩܪܐ ܩܕܡܝܐ ܕܝܪܚ ܐܠܗ: هل ܐܒܪܗܡ ܕܘܓܠ ܠܗ ܐܝܓܗ ܕܐܡܝܪܗ ܩܐ ܦܪܥܘܢ ܝܢ ܩܐ ܐܒܝܡܠܟ ܕܝܠܗ ܡܚܙܘܝܐ ܓܘ ܒܪܝܬܐ 20، تكوين 20، إنه ܣܪܐ ܚܬܐ ܝܠܗ؟ ܓܘܘܒ ܕܐܗܐ ܡܢܕܝ ܝܠܗ ܠܐ، ܠܐ ܝܠܗ ܕܘܓܠܐ. ܩܡܘ؟ ܕܐܬܐ ܚܕ ܐܡܪܗ، ܗܐ، ܐܚܪܢܐ ܐܒܪܗܡ ܐܡܝܪܗ ܦܠܓܐ ܕܫܪܪܐ. ܐܝܐ ܠܐ ܝܘܢ ܫܡܝܥܢܐ، ܝܕܥܢ ܫܪܪܐ ܝܠܗ ܚܕ ܡܢܕܝ كامل، ܠܝܬ ܚܕ ܡܢܕܝ ܫܡܗ ܦܠܓܐ ܕܫܪܪܐ. ܥܒܪܗ ܐܒܪܗܡ ܠܐܪܥܐ ܘܩܡ ܒܩܪܝ ܠܗ، ܩܡ ܒܘܩܪܗ ܡܢ ܣܪܐ، ܐܡܝܪܗ ܐܘܐ ܡܢܝ ܝܠܗ؟ ܐܡܝܪܗ ܐܘܐ ܐܚܘܢܝ ܝܠܗ. ܘܒܘܩܪܗ ܡܢܗ، ܐܡܝܪܗ ܐܝܐ ܚܬܝ ܝܠܗ. ܠܐ ܐܡܝܪܗ ܐܗܐ ܝܗܘܐ ܒܟܬܝ ܙܐ. هل ܠܐܟܐ ܕܘܓܠ ܠܗ ܐܒܪܗܡ ܕܐܡܝܪܗ ܐܗܐ ܚܬܝ؟ وهل ܡܓܕ ܣܪܐ ܚܬܐ ܝܗܘܐ؟ ܓܘܘܒ ܝܠܗ ܗܐ ܐܚܘܢܘ̈ܬܝ، ܝܗܘܐ ܚܬܐ. ܣܒܒ ܐܒܪܗܡ ܐܝܓܗ ܕܐܡܝܪܗ ܝܠܗ ܚܬܝ، ܓܘ ܒܪܝܬܐ 20، ܡܚܙܘܝܐ ܝܠܗ ܒܒܢ ܐܒܪܗܡ ܘܐܡܪܐ ܝܠܗ ܩܐ ܐܒܝܡܠܟ ܝܠܗ ܚܬܝ. So ܐܒܪܗܡ ܠܐܟܐ ܠܐ ܝܠܗ ܕܘܓܠܐ. ܠܐ ܝܠܗ ܐܡܝܪܐ ܠܐ ܝܠܗ ܚܬܝ، ܘܠܐ ܐܡܝܪܐ ܝܠܗ ܠܐ ܝܠܗ ܒܟܬܝ. ܐܡܝܪܗ ܚܬܝ ܝܠܗ. ܐܢ ܗܘܐ ܐܡܝܪܐ ܠܐ ܝܠܗ ܒܟܬܝ، ܗܝ ܥܕܢܐ ܕܘܓܠ ܠܗ ܐܒܪܗܡ ܣܒܒ ܡܓܕ، ܐܝܢܐ ܩܡ ܒܩܪܝ ܠܗ ܐܝܐ ܡܢܝ ܝܠܗ؟ ܐܡܝܪܗ ܐܝܐ ܚܬܝ ܝܠܗ. ܕܐܝ ܕܐܟܝ؟ ܘܕܡܓܕ ܚܬܐ ܝܗܘܐ، ܠܐ ܝܠܗ ܕܘܓܠܐ ܐܒܪܗܡ. ܚܬܐ ܡܢ ܒܒܐ، ܐܚܘܢܘ̈ܬܐ ܡܘܚܒ̈ܐ. ܝܗܘܐ ܚܬܐ ܡܢ ܒܒܐ. ܝܥܢܝ ܒܒܐ ܕܐܒܪܗܡ ܓܒܝܪܐ ܝܗܘܐ ܬܪܝ ܒܟܬܬ̈ܐ. ܝܡܐ ܕܐܒܪܗܡ ܡܝܬܐ ܝܠܗ، ܓܒܝܪܗ ܬܪܝ، ܩܡ ܗܘܝ ܠܗ ܡܢܗ ܣܪܝ، ܐܝ ܕܝܠܗ ܣܪܐ، ܫܩܝܠܐ ܠܗ ܐܒܪܗܡ ܘܗܘܐ ܠܗ ܩܐ ܠܗ ܒܟܬܐ، ܐܝܟ ܕܗܘ ܒܐܡܪܐ ܝܠܗ. So ܐܒܪܗܡ ܠܐܟܐ ܠܐ ܝܠܗ ܕܘܓܠܐ. So ܐܢܝ ܕܝܢܐ ܡܪܚܘܛܐ ܗܕܟܐ ܡܢܕܝ ܘܐܡܪܐ ܝܢܐ ܐܒܪܗܡ ܕܘܓܠܐ ܝܠܗ، ܠܐ ܝܕܥܢ ܐܝܐ ܡܠܦܢܘܬܐ ܡܐܝܟܐ ܝܢܐ ܗܘܝܐ. ܐܡܪܐ ܐܒܪܗܡ ܕܘܓܠܐ ܝܠܗ، ܠܐ ܝܗܘܐ ܚܬܐ. Okay، ܐܢ ܐܬܚ ܒܩܪܚ، ܐܝܐ ܚܬܐ ܕܐܒܪܗܡ ܝܢ ܠܐ ܝܗܘܐ ܚܬܐ ܕܐܒܪܗܡ؟ ܒܬ ܐܡܪܬ ܠܝ ܗܐ، ܠܐ، ܝܗܘܐ ܒܟܬܐ ܕܐܒܪܗܡ. Okay، ܚܬܐ ܝܗܘܐ ܠܐ ܝܗܘܐ ܚܬܐ؟ ܒܬ ܐܡܪܬ ܠܝ ܗܐ ܚܬܐ. ܐܝܕܢ ܐܒܪܗܡ ܠܐ ܝܠܗ ܕܘܓܠܐ ܐܝܓܗ ܕܐܡܪܗ ܚܬܝ ܝܠܗ. ܒܬ ܐܡܪܬ ܐܝܢܐ ܠܐ ܝܠܗ ܐܡܪܐ ܝܠܗ ܒܟܬܝ. Okay، ܠܐ ܝܠܗ ܐܡܪܐ ܝܠܗ ܒܟܬܝ، ܒܣ ܝܠܗ ܚܬܐ at the same time. ܚܪܬܐ ܐܡܪܐ ܝܠܗ ܩܐ ܐܒܝܡܠܟ ܘܩܐ ܦܪܥܘܢ ܙܐ ܐܡܪܐ ܡܢ ܙܕܘܥܬܝ ܐܢܐ ܐܡܝܪܝ ܚܬܝ ܝܠܗ، ܣܒܒ ܒܙܕܥܐ ܝܘܢ ܠܓܢܝ، ܐܝܢܐ ܡܪܝܐ ܐܠܗܐ ܦܘܠܛ ܠܗ ܫܪܪܐ ܩܡ ܢܛܪ ܠܗ ܐܒܪܗܡ ܩܕ ܠܐ ܦܠܛ ܗܘܐ ܕܘܓܠܢܐ. ܡܘ ܥܒܕ ܠܗ؟ ܠܐ ܫܒܩ ܠܗ ܐܒܝܡܠܟ ܡܠܟܐ ܕܓܪܪ ܩܝܕ ܒܒܟܬܗ. ܣܒܒ ܐܬܐ ܠܗ ܐܠܗ ܡܪܝܐ ܐܠܗܐ ܒܚܠܡܐ ܐܡܝܪܗ ܠܐ ܩܝܬ ܒܕܐܝܐ ܒܟܬܐ ܣܒܒ ܡܪܐ ܕܓܘܪܐ ܝܠܗ. ܡܪܝܐ ܐܠܗܐ ܕܘܦܥ ܠܗ، ܗܘܐ ܠܗ ܗܘ ܣܢܓܪܐ ܩܐܠܗ. So ܐܝܐ ܝܠܗ ܢܛܪܬܐ ܕܡܪܝܐ ܐܠܗܐ ܩܐ ܢܒܝ̈ܐ ܕܝܗ ܘܩܕܝܫ̈ܐ ܕܝܗ. ܘܐܡܝܪܗ ܩܐ ܡܠܟܐ ܕܓܪܪ ܐܒܝܡܠܟ، ܐܡܝܪܗ ܚܘܫ ܛܠܘܒ ܡܢܗ ܣܒܒ ܢܒܝܐ ܝܠܗ ܕܨܠܐ ܒܘܬ ܚܛܪܘܟ ܩܕ ܗܘܝ ܠܘܟ ܒܢܘܢ̈ܐ. ܐܒܝܡܠܟ ܩܡ ܫܩܠ ܗܘܐ ܠܗ ܩܐ ܣܪܝ ܣܒܒ ܠܝܬ ܗܘܐ ܠܗ ܝܠ̈ܐ ܡܢ ܕܐܢܝ ܒܟܬܬ̈ܐ ܕܐܝܬ ܗܘܐ ܠܗܘܢ. So ܐܒܪܗܡ ܨܘܠܐ ܠܗ ܒܘܬ ܚܛܪ ܐܒܝܡܠܟ ܩܡ ܗܘܝ ܠܗ ܝܠ̈ܐ. ܦܬܚ ܠܗ ܡܪܒܥܐ ܕܒܟܬܬ̈ܐ ܕܐܒܝܡܠܟ ܕܝܗܘܐ ܡܠܟܐ ܕܓܪܪ ܒܥܕܢܗ، ܩܡ ܗܘܝ ܠܗ ܝܠ̈ܐ ܡܢܗ. ܘܩܡ ܒܪܟ ܠܗ ܩܐ ܐܒܪܗܡ، ܡܠܟܐ ܕܐܒܝܡܠܟ ܩܡ ܝܗܒܠ ܠܗ ܪܒܐ ܡܢ ܚܝܘܢ̈ܐ ܘܐܝܐ. ܐܝܢܐ ܡܘ؟ ܡܪܝܐ ܐܠܗܐ ܩܡ ܢܛܪ. So ܐܒܪܗܡ ܗܝܟ ܝܘܡܐ ܠܐ ܝܠܗ ܕܘܓܠܐ. ܣܪܝ ܝܗܘܐ ܚܬܐ ܡܢ ܒܒܐ. So ܐܢ ܒܣܡܐ ܠܘܟܘܢ ܐܢܝ ܕܝܢܐ ܡܚܕܘܪܐ ܐܢܐ ܡܢܕܝܢ̈ܐ، ܩܪܝܡܘܢ ܟܬܒܐ ܩܕܝܫܐ ܚܪܬܐ ܗܡܙܡܘܢ. ܠܐ ܐܡܪܬ ܠܝ ܐܡܝܪܗ ܦܠܓܐ ܕܫܪܪܐ. ܫܪܪܐ ܝܠܗ ܚܕ، ܠܐ ܝܠܗ ܠܝܬ ܦܠܓܐ ܘܦܠܓܐ. ܐܝܓܗ ܕܝܠܗ ܐܢܐ ܒܩܪܘܟ ܐܝܐ ܚܬܘܟ ܝܠܗ؟ ܒܬ ܐܡܪܬ ܠܝ ܗܐ ܚܬܝ ܝܠܗ. ܐܝܓܗ ܕܐܡܪܢ ܠܘܟ ܗܐ ܒܟܬܘܟ ܝܠܗ؟ ܒܬ ܐܡܪܬ ܠܝ ܠܐ، ܠܐ ܝܠܗ ܒܟܬܝ، ܝܠܗ ܚܬܝ ܐܚܟܝ. ܘܠܐ ܡܫܟܚܝܬܘܢ ܓܘ ܟܬܒܐ ܩܕܝܫܐ ܐܡܪܐ ܝܠܗ، ܒܩܘܪܐ ܝܢܐ ܐܝܐ ܒܟܬܘܟ ܝܠܗ؟ ܠܐ، ܝܠܗ ܚܬܝ. ܐܡܪܐ ܝܠܗ ܐܘܐ ܐܢܫܐ ܡܘ ܝܗܘܐ ܡܢܟ؟ ܐܡܝܪܗ ܐܚܘܢܝ ܝܠܗ. ܐܘܐ ܐܝܐ ܡܘ ܝܗܘܐ ܡܢܘܟ؟ ܝܠܗ ܚܬܝ. So ܠܐ ܝܢܐ ܕܘܓܠܐ. ܠܐ ܝܠܗ ܐܡܝܪܐ ܐܝܐ ܒܟܬܘܟ ܝܠܗ؟ ܐܡܝܪܐ ܝܠܗ ܠܐ، ܠܐ ܝܠܗ ܒܟܬܝ، ܚܬܝ ܝܠܗ. ܐܡܪܐ ܝܠܗ ܒܘܩܪܐ ܝܢܐ ܐܝܐ ܡܘ ܝܗܘܐ ܡܢܘܟ؟ ܐܢܝ ܠܐ ܝܕܥܝ ܡܘܕܝ ܝܠܗ، ܒܟܬܐ ܝܠܗ ܐܢ ܚܬܐ ܝܠܗ. ܠܐ ܝܕܥܝ ܝܠܗ ܬܘܪܢܬܘ، ܒܟܬܐ ܘܚܬܐ. So ܐܡܪܐ ܝܠܗ ܚܬܝ ܩܕ ܢܛܪ ܗܘܐ ܡܢ ܙܕܘܥܬܐ. ܘܐܚܢܢ ܗܡܢܚ ܢܒܝ̈ܐ ܒܓܢܗ ܠܐ ܝܢܐ ܚܨܝܚ̈ܐ ܡܢ ܚܛܝܬܐ، ܝܥܢܝ ܠܐ ܝܢܐ معصومين من الغلط، ܠܐ ܝܢܐ infallible people. ܒܣ ܠܐܟܐ ܐܒܪܗܡ ܠܐ ܝܠܗ ܕܘܓܠܐ، ܣܒܒ ܫܪܪܐ ܝܗܘܐ ܚܬܐ. ܒܘܩܪܐ ܬܪܝܢܐ ܐܚܘܢܘ̈ܬܝ ܝܠܗ، ܗܠ ܐܒܪܗܡ ܙܢܐ ܠܗ ܣܒܒ ܥܒܪܗ ܘܕܡܟ ܠܗ ܥܡ ܗܓܪ ܒܪܙܝܘܬܐ ܕܣܪܐ؟ ܓܘ ܒܪܝܬܐ 16 ܩܪܝܬܘܢ ܦܬܘܚܘܢ ܐܚܘܢܘ̈ܬܝ ܩܕ ܝܕܥܝܬܘܢ ܡܘ ܝܠܗ ܒܪܝܐ. ܣܒܒ ܐܢܝ ܕܝܢܐ ܡܚܕܘܪܐ ܘܐܡܪܐ ܝܢܐ ܐܘ ܐܒܪܗܡ ܝܗܘܐ ܐܢܫܐ ܙܢܝܐ ܕܘܓܠܢܐ، ܗܕܝܐ ܓܘܘܒ ܠܢ ܐܒܪܗܡ ܡܘܚܙܐ ܠܢ ܠܐ ܝܗܘܐ ܕܘܓܠܢܐ، ܕܡܓܕ ܝܗܘܐ ܚܬܐ. ܗܕܝܐ ܓܘܘܒܚ ܘܒܡܚܙܚ إنه ܐܒܪܗܡ ܕܡܓܕ ܠܐ ܝܗܘܐ ܙܢܝܐ. ܕܐܟܝ؟ ܣܒܒ ܐܝ ܕܡܟ ܠܗ ܡܢܗ ܡܢܕܝ ܩܕܡܝܐ، ܐܢܬ ܕܒܩܪܝܐ ܩܐ ܐܒܪܗܡ ܙܢܝܐ، ܠܡܘܕܝ ܩܢܘܢܐ ܘܡܘܕܝ ܦܘܩܕܢܐ ܒܩܪܝܐ ܝܘܬ؟ ܣܒܒ ܡܢ ܩܕܡ ܕܐܬܝ ܗܘܐ ܐܝܬ ܗܘܐ ܢܡܘܣܐ ܟܝܢܝܐ ܩܪܚ ܠܗ، ܐܝܢܐ ܢܡܘܣܐ ܟܬܒܝܐ ܗܠ ܠܐ ܝܗܘܐ ܐܬܝܐ ܕܡܘܫܐ ܕܒܩܪܝܐ ܩܐ ܐܒܪܗܡ ܙܢܝܐ. ܐܘܦ ܠܐ ܝܠܗ ܙܢܝܘܬܐ ܠܐ ܝܠܗ ܥܒܝܕܐ ܐܒܪܗܡ، ܣܒܒ ܚܙܝܬܘܢ ܕܐܟܝ ܓܒܝܪܗ ܐܒܪܗܡ ܒܗܓܪ. ܠܐ ܝܠܗ ܙܢܝܐ ܐܒܪܗܡ. ܕܠܝܬ ܩܢܘܢ ܘܠܝܬ ܗܘܐ ܦܘܩܕܢܐ ܒܥܕܢܗ ܐܡܪܐ ܠܐ ܙܢܬ، ܝܢ ܠܐ ܕܡܟܬ ܡܢ ܪܓܬܐ ܕܝܘܟ. ܐܝܢܐ ܒܒܢ ܐܒܪܗܡ ܠܐ ܝܠܗ ܥܒܝܕܐ ܐܗܐ ܫܘܠܐ ܩܕ ܙܢܝ ܗܘܐ ܝܢ ܩܐ ܫܗܘܬܐ ܕܓܢܗ. ܝܕܥܝܬܘܢ ܐܝܐ ܪܒܐ ܨܦܝܝ، ܦܬܘܚܘܢ ܩܦܠܐܘܢ، ܒܪܝܬܐ ܩܦܠܐܘܢ 16 ܓܪܓܐ ܕ1، ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܝܢܐ ܣܪܝ ܒܟܬܐ ܕܐܒܪܗܡ ܠܐ ܝܠܕ ܠܗ ܩܐܠܗ ܗܝܟ ܡܢܕܝ، ܠܐ ܩܡ ܗܘܝ ܠܗ ܒܢܘܢ̈ܐ. ܘܐܝܬ ܗܘܐ ܠܗ ܚܕܐ ܪܓܬܐ ܡܨܪܝܬܐ ܫܡܗ ܝܗܘܐ ܗܓܪ. ܐܡܝܪܗ ܣܪܐ، ܝܢ ܣܪܝ، ܗܠܐ ܠܐ ܝܗܘܐ ܡܪܝܐ ܐܠܗܐ ܫܘܚܠܦܐ ܫܡܗ، ܩܐ ܐܒܪܗܡ: ܗܐ ܚܙܝ ܡܪܝܐ ܩܡ ܕܒܩ ܠܝ ܡܢ ܝܠܕܬܐ ܕܒܢܘܢ̈ܐ، ܥܒܘܪ ܐܠ ܪܓܬܝ ܒܠܟܐ ܕܗܘܝ ܠܝ ܡܢܗ ܒܢܘܢ̈ܐ. So ܡܢܕܝ ܬܪܝܢܐ ܒܚܙܝܐ ܝܘܚ ܠܐܟܐ، ܐܒܪܗܡ ܥܒܪܗ ܕܡܟ ܠܗ ܥܡ ܗܓܪ ܒܪܙܝܘܬܐ ܕܒܟܬܗ. ܝܥܢܝ ܐܝܬ ܗܘܐ ܣܗܕ̈ܐ ܐܠܗ، ܝܥܢܝ ܠܐ ܝܗܘܐ ܚܝܘܬܐ ܕܙܢܝܘܬܐ ܐܝܐ، ما تعتبر ܙܢܝܘܬܐ. ܘܠܐ ܝܗܘܐ ܪܙܝܘܬܐ ܕܐܒܪܗܡ ܝܢ ܩܐ ܠܙܬܗ، ܩܕ ܫܒܩ ܠܗ ܒܟܬܗ ܐܙܠ ܚܫ ܠܗ ܒܛܫܝܐ ܗܕܟܐ ܕܡܟ ܠܗ ܡܢ ܚܕܐ ܐܚܪܬܐ ܕܗܘܝ ܠܗ ܚܒܪܬܐ ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ. ܠܐ، ܐܒܪܗܡ ܒܪܙܝܘܬܐ ܕܒܟܬܗ ܣܒܒ ܒܥܐ ܗܘܝ ܗܘܐ ܠܗ ܒܪܘܢܐ، ܒܣܦܪܐ ܗܘܐ ܠܕܗܘ ܩܘܠܐ ܕܐܠܗܐ. ܝܥܢܝ ܠܐ ܝܗܘܐ ܩܐ ܫܗܘܬܐ ܕܓܢܗ ܩܡ ܥܒܕܝ ܠܗ ܐܝܐ ܡܢܕܝ. ܝܗܘܐ ܩܕ ܗܘܝ ܗܘܐ ܠܗ ܗܘ ܒܪܘܢܐ ܕܐܬܝ ܗܘܐ ܡܢܗ ܡܪܢ. ܐܝܢܐ ܡܪܝܐ ܐܠܗܐ ܡܘܚܙܐ ܠܗ ܡܢ ܒܪܘܢܐ ܕܪܟܬܐ ܠܐ ܐܬܐ ܩܘܠܐ، ܐܠܐ ܡܢ ܒܪܘܢܐ ܕܐܝ ܕܝܠܗ ܡܪܬܐ ܕܒܝܬܐ، ܐܝ ܕܝܠܗ ܣܪܐ. So ܕܝܠܢ ܗܕܝ ܡܢܕܝ ܬܪܝܢܐ، ܡܢܕܝ ܩܕܡܝܐ ܠܝܬ ܗܘܐ ܗܝܟ ܦܘܩܕܢܐ ܐܡܪܐ ܝܠܗ ܠܐ ܕܡܟܬ ܥܡ ܪܟܬܘܟ. ܡܢܕܝ ܬܪܝ، ܠܝܬ ܗܘܐ، ܐܒܪܗܡ ܠܐ ܥܒܪܗ ܒܪܙܝܘܬܐ، ܐܠܐ ܒܪܙܝܘܬܐ ܕܒܟܬܗ ܥܒܕ ܠܗ ܠܐܟܐ، ܘܥܒܪܗ ܘܫܩܝܠܐ ܠܗ ܠܗܓܪ. ܡܢܕܝ ܬܠܬܐ، ܡܘ ܝܠܗ ܒܐܡܪܐ ܟܬܒܐ؟ ܒܐܡܪܐ ܫܩܠ ܠܗ ܣܪܐ ܒܟܬܐ ܕܐܒܪܗܡ ܗܓܪ ܡܨܪܝܬܐ ܪܟܬܗ ܡܢ ܒܬܪ 20 ܫܢ̈ܐ ܕܝܗܘܐ ܒܚܝܐ ܐܒܪܗܡ ܓܘ ܐܪܥܐ ܕܟܢܥܢ، ܘܩܡ ܝܗܒܐ ܠܗ ܩܐ ܐܒܪܗܡ ܓܘܪܗ ܕܗܘܝܐ ܒܟܬܐ ܩܐܠܗ، زوجة له، ܩܪܢ ܒܥܪܒܝ ܩܕ ܦܪܡܝܬܘܢ. فأخذ ساري امرأة أبراهام هاجر المصرية جاريتها من بعد 20 سنة لإقامة أبرم في أرض كنعان، وأعطتها لأبرم رجلها زوجة له. ܒܟܬܐ ܩܐܠܗ. So ܒܥܝܬ ܐܢܬ ܐܡܪܬ ܠܝ ܐܒܪܗܡ ܙܢܐ ܠܗ؟ ܗܘܐ ܠܗ ܒܟܬܐ ܩܐܠܗ. ܐܝܐ ܒܟܬܐ ܕܬܪܝ ܝܗܘܐ ܕܐܒܪܗܡ. ܟܬܒܐ ܒܩܪܝܐ ܝܠܗ ܒܟܬܐ ܩܐܠܗ. ܐܢܬ ܒܬ ܐܬܝܬ ܐܡܪܐ ܝܠܗ ܙܢܐ ܠܗ ܡܢܗ، ܕܐܟܝ ܙܢܐ ܠܗ ܡܢܗ ܐܢ ܝܗܘܐ ܒܟܬܐ ܩܐܠܗ؟ So ܣܪܐ ܩܒܪܗ ܕܗܘܝ ܠܗ ܚܕ ܒܟܬܐ ܐܚܪܬܐ ܕܫܪܟܐ ܥܡܗ ܓܘ ܚܝܘܬܐ ܕܝܗ. ܐܝܟ ܐܡܪܝ، ܘܐܝܬ ܗܘܐ تعدد زوجات ܕܡܟ ܒܒܢ ܝܥܩܘܒ، ܐܝܟ ܕܝܘܚ ܒܚܙܝܐ، ܐܝܬ ܗܘܐ ܠܗ ܐܪܒܥܐ ܒܟܬܬ̈ܐ. ܬܪܝ ܡܢܗ ܪܚܠ ܘܙܠܦܐ، ܐܢܝ ܕܝܗܘܘ ܚܬܘ̈ܬܐ، ܚܪܬܐ ܐܘܦ ܐܢܝ ܬܪܝ، ܐܝܬ ܚܕ ܡܢܗ ܪܟܬܐ ܕܝܗ ܩܡ ܝܗܒܐ ܠܗ ܩܐ ܒܒܢ ܝܥܩܘܒ ܕܦܠܛ ܠܗ ܡܢ 12 ܫܒܛ ܒܢܝ̈ ܝܣܪܝܠ، ܗܘܐ ܠܗܘܢ ܩܐܠܗ ܒܟܬܬ̈ܐ. صارت زوجات، ܡܐ ܒܩܪܝܐ ܝܢܐ زوجات أبونا إبراهيم. ܝܗܘܐ ܬܪܝ ܝܢ ܬܠܬܐ، ܒܬܪ ܕܡܝܬ ܠܗ ܣܪܐ، ܐܒܪܗܡ ܚܫ ܠܗ ܓܘܪܗ ܚܕܐ ܐܚܪܬܐ ܕܩܪܐ ܠܗ ܣܦܘܪܐ. So ܐܒܪܗܡ ܗܘܝܐ ܝܢܐ ܩܐܠܗ ܬܠܬܐ ܒܟܬܬ̈ܐ، ܚܕ ܡܢܗ ܝܗܘܐ ܣܪܐ، ܐܬܐ ܠܗ ܡܢܗ ܐܝܣܚܩ، ܕܐܬܐ ܠܗ ܡܢܗ ܩܘܠܐ ܕܡܫܝܚܐ. ܡܢ ܬܪܝ، ܗܓܪ ܕܝܠܗ ܒܩܪܝܐ ܟܬܒܐ ܗܘܐ ܠܗ ܒܟܬܐ ܩܐܠܗ. So ܐܒܪܗܡ ܠܐܟܐ ܠܐ ܝܠܗ ܙܢܝܐ. ܒܚܙܝܐ ܝܬܘܢ ܕܐܟܝ؟ ܩܐ ܗܘܐ ܠܗ ܒܟܬܐ ܩܐܠܗ، ܐܡܪܐ ܩܡ ܝܗܒܐ ܠܗ ܣܪܐ ܩܐ ܐܒܪܗܡ ܗܓܪ ܩܕ ܗܘܝܐ ܒܟܬܐ ܩܐܠܗ، لتكون زوجة له، لا زانية له، ܠܐ ܚܕ ܕܢܐ ܐܚܟܝ ܕܡܟ ܡܢܗ، ܒܟܬܐ ܕܗܘܝܐ ܩܐܠܗ. So ܐܢܬ ܒܬܪ ܕܐܝܐ ܟܠܗ ܐܡܪܬ ܠܝ ܐܒܪܗܡ ܙܢܐ ܠܗ، ܒܣ ܒܥܝܬ ܡܪܚܛܬ ܡܢܕܝ ܒܬܪ ܟܬܒܐ ܩܕܝܫܐ ܕܝ، ܠܐ ܝܕܥܢ ܩܡܘ ܐܝܬܠܢ ܗܕܟܐ ܣܢܝܬܐ ܕܪܩܘܒܠ ܕܐܒܪܗܡ ܘܐܝܣܚܩ ܘܝܥܩܘܒ ܘܐܢܝ ܕܝܢܐ ܐܨܠܘ ܡܕܢܚܝ̈ܐ ܒܝܬ ܢܗܪܝܢ. ܠܐ ܝܕܥܢ ܩܡܘ ܝܠܗ ܐܝܐ ܣܢܝܬܐ ܕܐܝܬ ܓܘ ܚܕܟܡܐ ܦܪ̈ܨܘܦܐ ܕܝܢ ܕܐܕܝܘܡ ܝܘܡܐ ܕܝܢܐ ܗܡܙܘܡܐ ܐܠܗ. ܕܐܝ ܕܐܟܝ ܕܝܠܗ ܐܨܠܗ ܫܡܝܐ، ܡܢ ܣܡܝ ܝܢܐ ܦܠܝܛܐ، ܘܡܢ ܐܪܥܐ ܕܥܝܪܩ ܝܢܐ ܦܠܝܛܐ ܕܡܕܢܚܐ ܕܒܝܬ ܢܗܪܝܢ. ܠܐ ܝܕܥܢ ܩܡܘ ܐܝܬܠܢ ܣܢܝܬܐ ܕܪܩܘܒܠ، ܒܣ ܒܥܝܚ ܡܪܚܛܚ ܡܢܕܝܢ̈ܐ ܕܫܡܛܚ ܒܝܗ. ܕܐܝ ܕܐܟܝ ܡܚܒܬ ܐܡܪܝ ܐܒܪܗܡ ܘܐܝܣܚܩ ܘܝܥܩܘܒ، ܐܒܪܗܡ ܝܗܘܐ ܐܬܘܪܝܐ، ܘܡܚܒܬ ܐܡܪܝ ܐܒܪܗܡ ܝܗܘܐ ܙܢܝܐ ܘܕܘܓܠܢܐ ܘܥܒܪܝܐ ܘܝܣܪܝܠܝܐ. By the way، ܐܒܪܗܡ ܠܐ ܝܗܘܐ ܠܐ ܝܣܪܝܠܝܐ ܘܠܐ ܝܗܘܐ ܝܗܘܕܝܐ. ܝܗܘܕܝܐ ܝܢܐ تابع ܠܫܒܛܐ ܕܝܗܘܕܐ ܕܦܠܛ ܠܗܘܢ ܡܢ ܒܒܢ ܝܥܩܘܒ. ܝܣܪܝܠܝܐ ܕܝܗܘܐ ܫܡܐ ܕܒܒܢ ܝܥܩܘܒ، ܩܡ ܩܪܝ ܠܗ ܡܪܝܐ ܐܠܗܐ ܝܣܪܝܠ. So ܠܝܬ ܠܗ ܐܒܪܗܡ علاقة ܠܐ ܒܝܣܪܝܠ ܘܠܐ ܒܝܗܘܕܐ. ܐܝܢܐ ܡܢܗ ܐܢ ܐܒܪܗܡ ܝܠܗ ܣܒܘܢܐ ܕܝܗ، ܒܣ ܠܐ ܡܨ ܡܬܠܘܢ ܫܡܢ̈ܐ ܠܐܒܪܗܡ. ܕܐܝ ܕܐܟܝ ܡܪܢ ܐܝܓܗ ܕܩܡ ܩܪܝ ܠܗ ܐܒܪܗܡ ܐܡܝܪܗ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ. ܠܐ ܐܡܝܪܗ ܐܠܗܐ ܕܝܣܪܝܠ، ܕܝܠܗ ܐܒܪܗܡ ܘܐܝܣܚܩ ܘܝܥܩܘܒ. ܒܒܢ ܝܥܩܘܒ ܦܝܫ ܠܗ ܩܪܝܐ ܝܣܪܝܠ، ܡܪܝܐ ܐܠܗܐ ܩܡ ܫܚܠܦ ܠܗ ܫܡܗ. ܒܒܐ ܕܛܝܦ̈ܐ ܩܡ ܥܒܕ ܠܗ، ܝܥܢܝ، ܘܚܒܪܐ ܕܝܣܪܝܠ ܗܕܝ ܒܬ ܥܒܪܚ ܓܘܗ. So ܒܚܙܝܐ ܝܘܚ ܠܐܟܐ ܐܝܟܐ ܝܠܗ ܠܐܟܐ ܙܢܝܘܬܐ ܕܐܒܪܗܡ؟ ܐܝܟܐ ܝܢ ܒܚܙܝܐ؟ ܐܢܐ ܒܚܙܝܐ ܗܝܟ ܕܘܟܬܐ ܕܐܒܪܗܡ. ܠܐ ܟܬܒܐ ܒܐܡܪܐ ܝܠܗ ܙܢܐ ܠܗ ܐܒܪܗܡ ܥܡ ܐܝܣܚܩ، ܐܠܐ ܒܐܡܪܐ ܟܬܒܐ ܒܐܡܪܐ ܝܠܗ ܗܓܪ ܗܘܐ ܠܗ ܒܟܬܐ ܩܐ ܐܒܪܗܡ. So ܕܐܟܝ ܒܩܪܝܐ ܐܢܬ، ܕܐܟܝ ܒܩܪܝܐ ܐܢܬ ܐܚܪܢܐ ܙܢܝܐ ܒܩܪܝܐ ܝܘܬ؟ ܝܥܢܝ ܝܠܗ ܐܚܟܝ ܩܐ ܡܣܠܝܬܐ. ܕܝܚ ܣܡܝܐ ܒܣ ܒܥܝܚ ܡܪܚܛܚ ܚܕ ܡܢܕܝ ܘܡܚܪܒܚ ܠܟܬܒܐ ܩܕܝܫܐ ܘܠܐܒܗ̈ܬܐ ܕܝܢܐ ܓܘ ܟܬܒܐ ܩܕܝܫܐ، ܐܢܝ ܕܩܕܝܫܐ ܕܠܐ ܝܘܚ ܡܛܝ ܗܠ ܕܝܠܗ ܗܝܡܢܘܬܐ ܕܝܢܐ ܚܝܘ ܘܫܡܛܬܐ ܒܘܬ ܥܬܝܩܬܐ ܘܡܣܠܝܬܐ ܠܥܬܝܩܬܐ. ܠܐ ܝܕܥܢ ܩܡܘ ܝܠܗ ܐܝܐ ܕܫܡܢܝܘܬܐ ܘܐܝܐ ܣܢܝܬܐ ܕܪܩܘܒܠ ܕܟܬܒܐ ܩܕܝܫܐ ܓܘ ܥܬܝܩܬܐ. ܠܐ ܝܕܥܢ ܩܡܘ ܝܠܗ ܐܝܐ ܣܢܝܬܐ. ܕܐܝܬ ܕܐܟܝ. So ܐܒܪܗܡ، ܐܚܘܢܘ̈ܬܝ، ܡܢܕܪܫ ܒܕܝܪܚ ܐܡܪܚ، ܠܐ ܝܠܗ ܙܢܝܐ. ܩܡܘ؟ ܒܐܡܪܐ ܝܠܗ ܡܪܝ ܦܘܠܘܣ ܥܠ ܣܪܐ، ܒܐܡܪܐ ܝܠܗ ܓܘ ܥܒܪ̈ܝܐ 11، 11، ܒܐܡܪܐ ܒܗܝܡܢܘܬܐ ܣܪܐ ܫܩܠ ܠܗ ܩܐ ܓܢܗ ܚܝܠܐ ܩܐ ܡܩܡܬܐ ܕܙܪܥܐ، ܘܒܬܪ ܕܣܝܒܘܬܐ ܕܝܗ ܝܠܕ ܠܗ، ܣܒܒ ܗܘܡܢ ܠܗ ܠܕܗܘ ܕܝܗܒ ܠܗ ܩܘܠܐ ܕܝܗܘܐ ܫܪܝܪܐ ܝܗܘܐ. ܝܥܢܝ ܡܪܝܐ ܐܠܗܐ ܕܐܡܝܪܗ ܩܐ ܠܗ ܒܬ ܗܘܝ ܠܟܝ. ܐܝܐ ܐܝܡܢ ܗܘܐ ܠܗ؟ ܒܬܪ ܕܝܠܕ ܠܗ ܗܓܪ، ܩܡ ܗܘܝ ܠܗ ܒܪܘܢܐ. ܐܝܢܐ ܡܪܝܐ ܐܠܗܐ ܠܐ ܐܡܝܪܗ ܒܬ ܐܬܐ ܩܘܠܐ، ܒܪܘܢܐ ܕܩܘܠܐ ܒܬ ܐܬܐ ܡܢ ܗܓܪ ܡܨܪܝܬܐ، ܐܠܐ ܒܬ ܐܬܐ ܗܘܐ ܡܢ ܣܪܝ، ܐܝ ܕܝܗܘܐ أصله ܡܢ ܒܝܬ ܢܗܪܝܢ. So، ܗܓܪ ܩܡ ܗܘܝ ܠܗ ܐܫܡܥܝܠ. ܘܐܫܡܥܝܠ ܝܥܢܝ ܐܠܗܐ ܫܡܥ ܠܗ. ܫܡܥ ܠܗ ܠܒܟܝܐ ܕܝܠܕܐ ܙܥܘܪܐ ܘܫܡܥ ܠܗ ܠܡܩܘܚܬܐ ܕܗܓܪ ܕܩܡ ܛܪܕܐ ܠܗ ܡܪܬܗ، ܘܐܝ ܒܩܪܝܬܘܢ ܓܘ ܒܪܝܬܐ 16، 10. ܘܩܡ ܝܗܒܠ ܠܗ ܩܘܠܐ ܘܩܡ ܒܪܟ ܠܗ actually ܡܪܝܐ ܐܠܗܐ ܐܫܡܥܝܠ. ܐܢ ܝܗܘܐ ܒܪܘܢ ܙܢܝܘܬܐ، ܡܪܝܐ ܐܠܗܐ ܗܝܟ ܝܘܡܐ ܠܐ ܒܪܟ ܗܘܐ ܩܐ ܐܫܡܥܝܠ ܘܒܝܗܒܠ ܗܘܐ ܠܗ ܩܘܠܐ. ܐܡܝܪܗ ܩܐ ܗܓܪ، ܡܙܝܕܬܐ ܒܬ ܡܙܝܕܢ ܙܪܥܟܝ، ܘܠܐ ܐܬܐ ܠܡܢܝܢܐ ܡܢ ܒܝܫܝܘܬܐ ܕܝܗ، ܝܥܢܝ ܡܢ ܙܘܪܕܘܢܝܐ ܕܝܗ، من كثرة، تكثيرا أكثر نسلك فلا يعد من الكثرة. ܐܝ ܚܕ. ܚܪܬܐ ܐܡܝܪܗ ܡܪܝܐ ܐܠܗܐ ܩܐ ܐܒܪܗܡ، ܐܡܝܪܗ، ܘܐܢܐ ܫܡܥ ܠܝ ܡܢܘܟ ܒܘܬ ܚܛܪ ܕܐܫܡܥܝܠ. ܣܒܒ ܡܪܝܐ ܐܠܗܐ ܛܠܒ ܠܗ، ܐܡܝܪܗ ܚܘܫ ܚܝܐ ܐܫܡܥܝܠ ܩܡܝ ܩܕ ܐܬܐ ܡܢܗ ܙܪܥܐ. ܐܡܝܪܗ ܠܐ، ܐܢܐ ܫܡܥ ܠܝ ܠܘܟ ܩܘܠܐ ܒܬ ܐܬܐ ܡܢ ܐܝܣܚܩ، ܐܝܢܐ ܒܘܬ ܚܛܪ ܕܐܫܡܥܝܠ ܐܢܐ ܫܡܥ ܠܝ ܩܐܠܘܟ، ܐܢܐ ܒܬ ܒܪܟܢܗ. ܡܐܟ ܕܝܠܗ ܡܚܙܘܝܐ ܟܬܒܐ، ܒܘܪܟ ܠܗ، ܒܐܡܪܐ ܐܡܝܪܗ ܡܪܝܐ ܐܠܗܐ ܩܐ ܐܒܪܗܡ، ܣܪܐ ܒܟܬܘܟ، ܐܝ ܒܬ ܝܠܕܐ ܩܐܠܘܟ ܒܪܘܢܐ ܦܐܫ ܩܪܝܐ ܐܝܣܚܩ، ܘܒܬ ܡܩܝܡܢ ܩܘܠܝ ܥܡܗ، ܩܘܠܐ ܐܒܕܝܢܝܐ ܠܙܪܥܐ ܕܒܬܪܗ. ܐܝܢܐ ܐܫܡܥܝܠ، ܫܡܥ ܠܝ ܩܐܠܘܟ ܒܘܬ ܚܛܪܗ، ܘܐܢܐ ܒܬ ܒܪܟܢܗ ܘܒܬ ܝܗܒܢ ܒܝܗ ܛܥܘܢܝܬ̈ܐ، ܘܒܬ ܡܙܝܕܢܗ ܪܒܐ، ܘ12 ܪܫܢܘܬܐ ܒܬ ܠܝܬ، ܘܒܬ ܥܒܕܢܗ ܚܕܐ ܐܘܡܬܐ ܓܘܪܬܐ. ܐܝܢܐ ܩܘܠܝ ܒܬ ܡܩܝܡܢܗ ܩܡ ܐܝܣܚܩ. So ܒܬ ܐܬܝܬ ܒܬܪ ܕܐܝܐ ܟܠܗ ܒܬ ܐܬ ܐܡܪܬ ܠܝ ܐܒܪܗܡ ܙܢܝܐ ܝܠܗ ܘܕܘܓܠܢܐ؟ ܟܬܒܐ ܕܘܠܗ ܒܐܡܪܐ، ܠܐ ܝܠܗ ܡܚܙܘܝܐ ܗܝܟ ܕܘܟܬܐ ܕܐܒܪܗܡ ܙܢܝܐ ܝܠܗ ܘܕܘܓܠܢܐ ܝܠܗ. ܪܒܐ ܒܐܫܟܪܐ ܒܐܡܪܐ ܝܠܗ ܗܓܪ ܩܡ ܠܗ ܗܘܐ ܠܗ ܒܟܬܐ ܩܐܠܗ، ܣܪܐ ܩܡ ܝܗܒܐ ܠܗ ܕܗܘܝܐ ܒܟܬܐ ܩܐܠܗ. ܘܡܚܙܘܝܐ ܝܠܗ ܚܬܐ، ܣܪܐ ܝܗܘܐ ܚܬܐ ܕܐܒܪܗܡ ܡܢ ܒܒܐ. So ܐܝܟܐ ܝܠܗ ܕܘܓܠܐ ܕܐܒܪܗܡ ܘܐܝܟܐ ܝܠܗ ܙܢܝܘܬܐ ܕܝܗ؟ ܘܥܠ ܕܐܢܝ ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܢܝ ܟܠܗ ܦܝܫܬܐ ܝܠܗ ܝܗܒܠܬܐ ܣܗܕܘܬܐ ܥܠܗ ܒܗܝܡܢܘܬܐ ܩܘܒܠ ܠܗܘܢ ܩܘܠܐ. ܓܘ ܥܒܪܝܐ 11:39، 40. ܒܐܡܪܐ ܣܒܒ ܓܘܫܩ ܠܗ ܐܠܗܐ ܠܡܢܕܝ ܕܝܗܘܐ ܒܘܫ ܨܦܝܝ ܩܐܠܗ ܩܕ ܡܟܡܠܝ ܗܘܘ ܕܠܐ ܕܝܢ. ܘܡܪܢ ܝܫܘܥ ܡܫܝܚܐ ܚܩܪܗ ܐܒܪܗܡ ܘܠܦܘܠܚܢ̈ܐ ܕܝܗ، ܕܝܗܘܐ ܐܢܫܐ ܙܕܝܩܐ ܘܦܠܚܐ ܕܛܒܬܐ. ܐܡܝܪܗ ܩܐ ܒܢܝ̈ ܝܣܪܝܠ، ܩܐ ܝܗܘܕܝ̈ܐ ܒܓܢܗ، ܐܡܝܪܗ ܪܒܐ ܒܬ ܐܬܝ ܡܢ ܡܕܢܚܐ، ܝܥܢܝ ܡܢ ܥܕܬܐ ܕܡܕܢܚܐ ܘܟܠܗ ܥܕܬ̈ܐ ܕܓܘ ܡܕܢܚܐ، ܘܡܢ ܡܥܪܒܐ، ܘܒܬ ܝܬܒܝ ܥܡ ܐܒܪܗܡ ܘܐܝܣܚܩ ܘܝܥܩܘܒ ܓܘ ܡܠܟܘܬܐ، ܐܝܢܐ ܐܚܬܘܢ ܦܝܫܝܬܘܢ ܪܘܦܐ ܩܡ ܬܪܥܐ. ܝܗܘܕܝ̈ܐ ܡܘܕܝ ܐܡܪܗ؟ ܐܡܝܪܗ ܓܘ ܝܘܚܢܢ 8، ܐܡܝܪܗ ܐܚܢܢ ܒܒܢ ܝܠܗ ܐܒܪܗܡ. ܡܪܢ ܡܘ ܐܡܝܪܗ؟ ܐܡܝܪܗ ܐܢ ܝܗܘܐ ܒܒܘܟܘܢ ܐܒܪܗܡ، ܒܐܡܪܐ ܒܬ ܦܠܚܝܬܘܢ ܗܘܐ ܦܘܠܚܢܐ ܕܐܒܪܗܡ. So ܒܬܪ ܕܐܝܐ ܕܐܢܬ ܐܡܪܬ ܠܝ ܕܘܓܠ ܠܗ ܐܒܪܗܡ ܘܙܢܝ ܠܗ، ܠܕܐܢܝ ܝܗܘܐ ܒܚܩܪܐ ܡܪܝܐ، ܠܕܘܓܠܐ ܕܝܗ ܘܠܙܢܝܘܬܐ ܕܝܗ، ܝܢ ܩܡ ܚܩܪ ܠܗ ܥܠ ܦܘܠܚܢ̈ܐ ܛܒ̈ܐ؟ ܕܐܒܪܗܡ ܗܝܟ ܝܘܡܐ ܠܐ ܝܠܗ ܕܘܓܠܐ ܘܠܐ ܝܠܗ ܙܢܝܐ. ܕܡܓܕ ܐܒܪܗܡ ܣܪܐ ܚܬܐ ܝܗܘܐ ܘܗܓܪ ܗܘܐ ܠܗ ܩܐܠܗ ܒܟܬܐ. ܕܐܢܬ ܒܬܪ ܕܐܝܐ ܐܡܪܬ ܠܝ ܐܒܪܗܡ ܙܢܝ ܠܗ ܘܕܘܓܠ ܠܗ، ܘܒܣ ܒܥܝܬ ܡܣܠܝܬ ܠܐ ܕܩܪܝܐ ܟܬܒܐ، ܠܐ ܝܕܥܬ ܡܘܕܝ ܓܘ ܟܬܒܐ. ܥܙܝܙܝ، ܫܩܘܠ ܩܪܝ، ܠܐ ܒܣ ܡܨܠܝ مقالة ܘܡܣܠܝ ܘܡܩܡ ܐܢܫ̈ܐ ܘܡܦܫܡܢܬܐ ܚܕ ܓܗܐ ܒܫܡܥܐ ܝܘܚ ܡܢ ܦܪ̈ܨܘܦܐ ܡܗܘܡܢ̈ܐ ܓܘ ܥܕܬܐ، ܡܢ ܩܠܝܪ̈ܝܩܐ، ܐܢܐ ܗܡܙܡܢ̈ܐ. ܩܡܘ؟ ܣܒܒ ܡܢ ܠܐ ܝܕܥܬܐ، ܡܢ ܠܐ ܩܪܝܬܐ، ܡܢ ܠܐ ܨܚܨܝܬܐ ܕܟܬܒܐ. ܐܝܐ ܝܠܗ problems ܕܝܢ. So ܕܝܠܢ ܓܘܘܒ ܬܪܝ ܒܘܩܪ̈ܐ ܗܕܝܐ. ܗܕܝܐ ܒܘܩܪܐ ܬܠܬܐ، ܗܠ ܐܚܢܢ ܓܘ ܥܕܬܢ ܐܝܓܗ ܕܝܘܚ ܒܐܡܪܐ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܣܪܝܠ، ܝܢ ܐܡܪܚ ܒܪܟ ܝܣܪܝܠ ܡܪܝܐ ܓܘ ܨܠܘܬܐ ܕܨܦܪܐ، ܨܠܘܝܚ ܩܐ ܝܗܘܕܝ̈ܐ ܘܩܐ ܒܢܝ̈ ܝܣܪܝܠ ܕܝܢܐ؟ ܐܚܘܢܘ̈ܬܝ، ܚܕ دقيقة، ܩܕܡ ܕܥܒܪܢ ܐܡܪܢ ܡܢܝ ܝܢܐ ܝܣܪܝܠ، ܡܢܕܝ ܩܕܡܝܐ ܓܪܓ ܦܪܡܝ ܐܢܐ ܦܪ̈ܨܘܦܐ ܕܝܢܐ ܗܡܙܘܡܐ ܠܐܟܐ. ܐܚܢܢ ܐܘܦ ܩܐ ܐܢܫ̈ܐ ܚܢܦ̈ܐ ܨܠܚ. ܡܘ ܒܬ ܐܡܪܬ ܒܕܐܝܐ؟ ܩܐ ܚܢܦ̈ܐ ܨܠܚ، ܩܐ ܪܫܢܘܬܐ ܨܠܚ، ܩܐ ܡܠܟ̈ܐ ܨܠܚ، ܐܢ ܝܢܐ ܚܢܦ̈ܐ ܐܢ ܠܐ ܝܢܐ ܡܗܘܡܢ̈ܐ. ܩܐ ܡܫܠܡܢ̈ܐ ܨܠܚ، ܩܐ ܐܢܫ̈ܐ ܕܝܕܥܚ ܠܗܘܢ ܠܐ ܝܕܥܚ ܠܗܘܢ، ܩܐ ܣܓܕܢ̈ܐ ܕܨܢܡ̈ܐ ܨܠܚ. ܩܡܘ؟ ܩܕ ܐܬܝ ܠܝܕܥܬܐ ܕܐܠܗܐ، ܩܕ ܩܪܒܢ ܘܝܕܥ ܠܗ ܡܫܝܚܐ، ܩܕ ܐܢܬ ܝܕܥܬ ܠܗ ܡܫܝܚܐ، ܐܘܦ ܐܢܬ ܨܠܚ ܒܘܬ ܚܛܪܘܟ ܩܕ ܝܕܥܬ ܠܗ ܡܫܝܚܐ، ܕܠܐ ܗܡܙܡܬ ܗܕܟܐ ܗܡܙܡܢ̈ܐ ܕܠܐ ܝܢܐ ܡܢ ܗܝܡܢܘܬܐ. ܣܒܒ ܗܘ ܕܗܡܙܡ ܠܗܘܢ ܐܢܝ ܗܡܙܡܢ̈ܐ ܝܢ ܠܐ ܝܕܥܬܐ ܝܠܗ، which is that's fine. ܐܝܢܐ ܐܢ ܝܠܗ عن تحزب، ܣܒܒ ܐܝ ܣܢܝ ܠܗܘܢ ܩܐ ܝܗܘܕܝ̈ܐ، ܝܢ ܐܝ ܣܢܝ ܠܗܘܢ ܩܐ ܝܣܪܝܠ، ܚܘܫ ܝܕܥ ܦܘܪܩܢܐ ܡܢ ܝܗܘܕܝ̈ܐ ܠܝܬ ܠܗ، ܘܡܠܟܢ ܝܠܗ ܐܬܐ ܠܗ ܡܢ ܝܗܘܕܝ̈ܐ، ܘܐܚܢܢ ܟܐ ܒܥܝܚ ܠܗ، ܘܡܠܟܘܬܢ ܠܐ ܝܠܗ ܐܪܥܢܝܬܐ، ܐܚܢܢ ܡܠܟܘܬܢ ܝܠܗ ܫܡܝܢܝܬܐ. ܡܠܟܝ ܝܠܗ ܡܢ ܫܒܛܐ ܕܝܗܘܕܐ، ܐܢܐ ܒܥܝܢ ܗܘ، ܒܥܝ ܗܘ، ܐܚܟܝ ܡܠܟܐ ܐܠܝ. ܘܡܠܟܘܬܝ ܝܠܗ ܡܠܟܘܬܐ ܫܡܝܢܝܬܐ، ܐܘܪܫܠܡ ܫܡܝܢܝܬܐ، ܐܝ ܕܝܠܗ ܓܘ ܫܡܝܐ، ܕܝܘܚ ܗܡܙܘܡܐ ܒܣܗ، ܐܝܢ ܟܠܢ ܗܕܝܪ̈ܐ ܝܘܚ ܓܡܥܚ ܓܘܗ ܩܐ ܕܐܢܝ ܕܗܡܢܝ ܒܡܫܝܚܐ، ܘܗܘܝ ܡܫܬܡܥܢ̈ܐ ܠܗܡܙܡܢ̈ܐ. ܐܚܢܢ ܨܠܚ ܩܐ ܕܐܢܝ ܟܠܗ، ܐܝܟ ܡܪܢ ܛܠܒ ܠܗ ܡܢܢ، ܨܠܝܡܘܢ ܒܟܠ ܥܕܢܐ ܘܠܐ ܣܩܕܝܬܘܢ، ܘܨܠܝܡܘܢ ܒܘܬ ܕܫܡܢܘܟܘܢ، ܒܘܬ ܕܐܢܝ ܕܟܐ ܐܡܪܝ ܠܘܟܘܢ، ܒܘܬ ܕܐܢܝ ܕܣܢܝ ܠܘܟܘܢ، ܒܘܬ ܕܐܢܝ ܥܒܕܝ ܚܪܒܝܘܬܐ ܒܝܘܟܘܢ، ܒܘܬ ܕܐܡܪܬ ܠܝ ܐܚܢܢ ܩܡܘܕܝ ܡܕܟܘܪܐ ܝܣܪܝܠ ܘܨܗܝܘܢ ܘܐܢܝ ܡܢܕܝܢ̈ܐ ܓܘ ܟܬܒܢ؟ ܘܐܚܢܢ ܗܡܙܘܡܐ ܒܣ ܝܗܘܕܝ̈ܐ؟ ܠܐ، ܐܘܦ ܐܢܝ ܒܪܢܫܐ ܝܢܐ ܐܝܟ ܕܝܘܬ ܐܢܬ ܒܪܢܫܐ. ܐܘܦ ܐܢܝ ܨܠܡܐ ܘܕܡܝܬܐ ܕܐܠܗܐ. ܟܣ ܡܪܝܐ ܐܠܗܐ، ܐܡܪܐ ܝܠܗ ܡܪܝ ܦܛܪܘܣ ܓܘ ܐܓܪܬܐ، ܓܘ ܦܪܟܣܝܣ ܕܫܠܝܚ̈ܐ، ܐܡܪܐ ܟܣ ܡܪܝܐ ܐܠܗܐ ܟܠ ܕܙܕܥ ܠܗ ܘܥܒܕ ܪܙܝܘܬܐ ܩܒܝܠܐ ܝܠܗ. ܙܕܥ ܠܗ ܝܢ ܡܘ؟ ܝܥܢܝ ܗܡܢ ܒܡܫܝܚܐ ܕܝܠܗ ܐܠܗܐ ܘܒܪܘܢܐ ܕܐܠܗܐ ܕܐܬܐ ܠܗ ܫܩܠ ܠܗ ܦܓܪܐ ܘܓܘܢܓܪܐ ܒܘܬ ܚܛܪܢ ܘܡܝܬ ܠܗ ܘܩܡ ܠܗ، ܘܗܘܡܢ ܠܗ ܠܗܡܙܡܢ ܕܡܪܢ، ܠܐ ܫܘܪܐ ܠܗ ܗܪܛܘܩܐ ܘܗܡܙܘܡܐ ܗܡܙܡܢ̈ܐ ܕܝܘܚ ܒܫܡܥܝܐ ܐܕܝܘܡ ܝܘܡܐ ܓܘ ܕܐܢܐ مقالات ܕܝܢܐ ܡܨܠܘܝܐ عن تحزب. ܒܣ عن تحزب، ܣܒܒ ܐܢܐ ܡܚܒܢ ܐܘܡܬܝ، so ܗܕܟܐ ܒܗܡܙܡܢ ܠܕܐܢܝ ܟܠܗ. No، ܥܙܝܙܝ، ܐܝ ܠܐ ܝܠܗ ܡܚܒܬܐ ܕܐܘܡܬܐ. ܗܘ ܕܡܚܒ ܠܐܘܡܬܐ ܡܚܒ ܟܠ ܒܪܢܫܐ. ܠܐ ܒܡܚܒܢ ܠܚܕܟܡܐ ܘܒܣܢ ܣܒܒ ܗܘܝܬ ܡܫܦܪܢܐ. So ܐܚܢܢ ܨܠܚ ܩܐ ܒܘܬ ܚܛܪ ܟܠ ܚܕ ܒܪܢܫܐ. ܡܠܟ̈ܐ، ܫܠܝܛܢ̈ܐ، ܐܝܟ ܡܪܝ ܦܘܠܘܣ ܡܪܢ ܒܛܠܒܐ ܝܠܗ ܡܢܢ، ܐܢܝ ܕܥܒܕܝ ܚܪܒܝܘܬܐ ܒܝܢ، ܚܢܦ̈ܐ، ܟܦܘܪ̈ܐ، ܐܚܢܢ ܨܠܚ ܩܡܘ؟ ܩܕ ܕܥܪܝ ܬܘܒܝ ܦܪܩܝ. ܣܒܒ ܠܐ ܒܥܝܚ ܚܙܚ ܠܗܘܢ ܟܠ ܒܛܠܩܝ ܓܘ ܓܗܢܐ ܡܘܬܐ ܐܒܕܝܢܝܐ. ܐܢܐ ܠܐ ܒܥܝܢ ܚܙܢ ܗܝܟ ܚܕ ܒܪܢܫܐ ܥܒܪ ܓܗܢܐ، ܘܡܪܝܐ ܐܠܗܐ ܠܐ ܡܚܙܐ ܠܗ ܩܐ ܗܝܟ ܚܕ ܒܪܢܫܐ، ܒܚܝܠܐ ܕܐܠܗܐ ܟܠܗ ܒܪܢܫܐ ܡܢ ܐܕܡ ܩܕܡܝܐ ܗܠ ܕܗܘ ܐܚܪܝܐ ܟܠܗ ܗܢܐ ܗܘܚ ܓܘ ܡܠܟܘܬܐ، ܣܒܒ ܟܠܗ ܡܢ ܚܕ ܕܡܐ ܝܘܚ. ܡܢ ܚܕ ܒܣܪܐ. ܘܡܪܢ ܒܘܬ ܚܛܪ ܕܟܠ ܒܪܢܫܐ ܐܡܪܐ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܒܪܘܢܗ ܝܚܝܕܝܐ ܫܘܕܪܗ. ܡܘܚܒ ܠܗ ܠܥܠܡܐ، ܝܥܢܝ ܠܟܠ ܒܪܢܫܘܬܐ. ܕܟܠ ܕܗܡܢ ܒܝܗ ܕܗܘܝ ܠܗ ܚܝ̈ܐ. ܕܐܢܬ ܐܡܪܬ ܠܝ ܩܡܘ ܨܠܘܝܐ، ܩܡܘ ܒܛܠܒܐ، ܐܢܬ ܠܐ ܨܠܬ. ܐܢܬ ܗܘܝ ܚܢܦܐ ܠܐ ܨܠܬ. ܐܚܢܢ ܒܨܠܚ ܣܒܒ ܗܘ ܕܡܚܒ ܠܗ ܡܪܢ ܕܥܒܕ ܗܡܙܡܢ ܕܡܪܢ ܐܡܝܪܗ. ܐܝܢܐ ܗܘ ܕܓܘܓ ܒܬܪ ܡܘܚܐ ܕܓܢܗ ܘܒܬܪ ܚܝܘܬܐ ܐܪܥܢܝܬܐ ܘܒܥܐ ܡܠܟܘܬܐ ܐܪܥܢܝܬܐ ܘܒܥܐ ܡܠܟܐ ܐܪܥܢܝܐ، ܗܕܟܐ ܒܗܡܙܡ. ܗܘܐ ܒܪܝܟܬܐ ܩܐܠܘܟܘܢ. ܒܘܩܪܐ. ܐܚܢܢ ܕܝܘܚ ܒܕܟܪܐ ܨܗܝܘܢ ܘܝܣܪܝܠ ܓܘ ܟܬܒܐ، ܡܘ ܝܠܗ ܡܥܢܝܘܗ؟ ܝܣܪܝܠ ܐܚܘܢܘ̈ܬܝ، ܐܘܐ ܫܡܐ ܡܥܢܝܘܗ ܝܠܗ ܒܥܒܪܐܝܬ ܒܚܦܛܐ ܥܡ ܐܠܗܐ، يجاهد مع الله أو يصارع الله. ܘܝܗܘܐ ܛܘܦܣܐ ܗܘ ܕܒܪܘܢܐ ܐܬܐ ܠܗ ܩܘܒܠ ܠܗ ܚܫܐ ܩܕ ܥܒܕ ܪܙܝܘܬܐ ܕܒܒܐ. ܐܝܐ ܝܗܘܐ ܟܠܗ. ܩܕ ܓܡܥ ܠܗ ܗܘ ܛܝܦܐ ܕܐܠܗܐ ܕܝܗܘܐ ܛܠܝܩܐ ܡܢ ܐܕܡ، ܩܡ ܦܪܦܣ ܠܗ ܣܛܢܐ. ܛܝܦܐ ܕܐܠܗܐ ܠܐ ܝܗܘܐ ܐܚܟܝ ܒܢܝ̈ ܝܣܪܝܠ، ܒܬܪ ܐܬܝܬܐ ܕܡܫܝܚܐ ܟܠܢ ܝܘܚ ܛܝܦܐ ܕܐܠܗܐ، ܘܐܝ ܒܗܡܙܡܚ ܒܣܗ. So ܝܣܪܝܠ ܡܥܢܝܘܗ ܒܠܫܢܐ ܥܒܪܝܐ يجاهد، يصارع مع الله. ܝܥܢܝ ܡܘ؟ ܝܥܢܝ ܒܕ ܥܒܕܢ، ܝܥܢܝ ܦܠܫܢ، ܒܚܦܛܢ، ܕܐܝ ܕܐܟܝ، ܠܐ ܦܠܫܢ ܒܕ ܐܙܠܢ ܡܚܢ ܐܢܫ̈ܐ. ܒܚܦܛܢ ܝܥܢܝ ܐܝܟ ܣܪܒܣ، ܛܘܪ ܚܕ ܦܠܫܐ، ܐܝܢܐ ܐܚܢܢ ܦܠܫܢ ܝܠܗ ܪܘܚܢܝܐ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܐܚܢܢ ܦܠܫܢ ܠܐ ܝܠܗ ܥܡ ܕܡܐ ܘܒܣܪܐ. ܝܠܗ ܥܡ ܪ̈ܘܚܬܐ ܒܝܫܬܐ. ܚܦܛܢ ܒܨܠܘܬܐ، ܒܨܘܡܐ، ܒܗܡܙܡܢ ܕܐܠܗܐ ܡܟܪܙܢ، ܠܐ ܢܚܦܢ. ܡܕܥܪܢ ܐܢܫ̈ܐ ܠܬܝܒܘܬܐ، ܬܘܢ ܗܘ ܦܘܡܐ ܕܡܪܝܐ ܕܗܡܙܡ، ܐܝܐ ܝܠܗ. ܘܒܒܢ ܐܒܪܗܡ ܗܕܟܐ ܥܒܕ ܠܗ، ܘܐܝܣܚܩ ܗܕܟܐ ܥܒܕ ܠܗ. ܚܒܪܐ ܕܝܣܪܝܠ ܦܝܫܠܗ ܩܪܝܐ ܥܠ ܒܒܢ ܝܥܩܘܒ. ܩܡ ܫܚܠܦ ܠܗ ܡܪܝܐ ܐܠܗܐ ܫܡܗ ܡܢ ܒܬܪ ܕܚܦܛ ܠܗ ܒܒܢ ܝܥܩܘܒ ܥܡ ܡܪܝܐ ܐܠܗܐ. ܚܒܪܐ ܕܦܠܫ ܠܗ، ܝܢ ܚܕܟܡܐ ܡܣܠܝ ܐܠܗ ܝܡܪܝ ܕܐܟܝ ܒܒܢ ܝܥܩܘܒ ܦܠܫ ܡܢ ܐܠܗܐ؟ ܐܝܟ ܚܕ ܝܠܐ ܙܥܘܪܐ ܘܒܒܗ ܐܝܓܗ ܕܐܬܐ ܨܠܐ ܒܒܗ ܛܘܠ ܡܢܗ ܦܠܫ، ܕܒܩ ܠܗ ܗܕܟܐ ܒܬ ܐܡܪ ܚܙܝ ܗܐ ܩܡ ܡܚܝܬ ܠܗ، ܡܢܦܠ ܠܗ ܒܒܐ ܓܢܗ على أساس ܩܡ ܡܚܝ ܠܗ ܒܪܘܢܗ ܕܡܓܕ. ܒܣ ܩܕ ܡܚܙܐ ܚܘܒܐ ܕܝܗ ܩܐ ܕܗܘ ܒܪܘܢܐ ܕܝܗ. ܘܡܕܥ ܠܗ، ܐܡܝܪܗ ܕܝ ܐܠܗܐ ܗܕܝܐ ܓܠܒ ܠܘܟ، ܐܢܐ ܒܬ ܒܪܟܢܘܟ. ܐܝܟ ܒܒܐ ܩܐ ܒܪܘܢܐ، ܐܝܓܗ ܛܠܝ ܡܘܕܠܐ ܡܢܦܠ ܠܗ ܒܒܐ ܓܢܗ، ܒܬ ܐܡܪ ܗܐ ܕܝܠܐ ܗܕܝܐ ܩܡ ܩܪܡܬ ܠܗ، ܐܢܐ ܒܬ ܝܗܒܢܘܟ ܚܕ ܒܘܪܟܬܐ. ܝܠܗ ܡܚܙܝܬܐ ܕܚܘܒܐ ܩܐ ܒܒܢ ܝܥܩܘܒ ܕܥܒܝܕܐ ܠܗ ܡܪܝܐ ܐܠܗܐ. ܘܝܥܩܘܒ ܡܥܢܝܐ المتعقب، ܗܘ ܕܐܬܐ ܚܪܬܐ. ܡܢܝ ܝܗܘܐ ܗܘ ܕܐܬܐ ܚܪܬܐ؟ ܝܗܘܐ ܡܫܝܚܐ. ܡܫܝܚܐ ܝܠܗ ܗܘ ܕܐܬܐ ܚܪܬܐ. ܩܡ ܩܪܝ ܠܗ ܩܐ ܒܒܢ ܝܥܩܘܒ ܡܪܝܐ ܐܠܗܐ ܝܣܪܝܠ. ܩܡܘ ܩܡ ܩܪܝ ܠܗ ܝܣܪܝܠ؟ ܝܥܢܝ ܚܦܝܛܐ ܥܡ ܐܠܗܐ. ܒܥܪܒܝ ܐܡܪܚ ܠܗ أسرة الله، ܛܝܦܐ ܕܐܠܗܐ. ܣܒܒ ܡܢܗ ܦܠܛܝ ܗܘܘ 12 ܫܒܛ̈ܐ ܕܒܢܝ̈ ܝܣܪܝܠ، ܐܘܦ ܐܢܝ ܦܝܫ ܠܗܘܢ ܩܪܝܐ ܝܣܪܝܠ. So، ܚܒܪܐ ܕܝܣܪܝܠ ܠܐܟܐ ܝܗܘܐ ܫܡܐ ܕܒܒܢ ܝܥܩܘܒ، ܝܥܢܝ ܐܝܓܗ ܕܚܕ ܓܗܐ ܐܡܪܐ ܝܠܗ ܝܣܪܝܠ، ܠܐ ܝܠܗ ܡܥܢܝܐ ܛܝܦܐ ܕܝܣܪܝܠ، ܒܩܪܝܐ ܝܠܗ ܒܒܢ ܝܥܩܘܒ. ܘܚܕ ܓܗܐ ܒܐܬܝܐ ܝܠܗ ܡܥܢܝܐ ܝܥܢܝ ܛܝܦܐ ܕܒܢܝ̈ ܝܣܪܝܠ 12 ܫܒܛ̈ܐ ܕܝܗ. ܕܐܝܕܟ. So، ܝܗܒܝܐ ܝܠܗ ܚܒܪܐ ܕܝܣܪܝܠ ܠܐܟܐ ܬܪܝ ܡܥܢܝ̈ܐ. ܘܒܒܢ ܝܥܩܘܒ ܐܨܠܐ ܝܠܗ ܡܢ ܒܝܬ ܢܗܪܝܢ. ܣܒܒ ܒܒܢ ܐܒܪܗܡ ܝܠܗ ܡܢ ܒܝܬ ܢܗܪܝܢ، ܒܒܢ ܐܝܣܚܩ ܝܠܗ ܡܢ ܒܝܬ ܢܗܪܝܢ. ܘܚܪܬܐ ܫܡܐ ܕܝܣܪܝܠ ܗܘܐ ܠܗ ܫܡܐ ܩܐ ܛܝܦܐ ܡܩܘܕܫܐ ܡܓܘܒܝܐ ܕܐܠܗܐ ܡܢ ܒܬܪ ܡܘܬܐ ܕܡܠܟܐ ܫܠܝܡܘܢ. ܫܘܪܐ ܠܗ ܫܠܦܐ ܗܘܐ ܠܗ ܓܘ ܒܢܝ̈ ܝܣܪܝܠ. ܘܐܗܐ ܫܡܐ ܗܘܐ ܠܗ ܩܐ ܚܕ ܛܝܦܐ ܕܝܗܘܐ ܡܓܘܒܝܐ ܒܡܪܝܐ ܘܡܩܘܕܫܐ، ܣܒܒ ܡܪܝܐ ܐܠܗܐ ܩܡ ܓܒܝ ܠܗܘܢ. ܘܚܪܬܐ ܡܢ ܒܬܪ ܡܘܬܐ ܕܡܠܟܐ ܫܠܝܡܘܢ، ܒܢܝ̈ ܝܣܪܝܠ ܒܓܢܗ ܫܠܦ ܠܗܘܢ، ܗܘܐ ܠܗܘܢ ܬܪܝ ܫܡܢ̈ܐ. ܗܘܐ ܠܗܘܢ ܫܡ، ܦܠܛ ܠܗ ܫܒܛܐ ܕܝܗܘܕܐ ܘܒܢܝܡܝܢ ܗܘܐ ܠܗܘܢ ܚܕ، ܘ10 ܫܒܛ̈ܐ ܕܗܘܐ ܠܗܘܢ ܝܣܪܝܠ. ܐܝܢ ܕܝܐܡܪܚ ܠܗ ܡܠܟܘܬܐ ܕܓܪܒܝܐ ܘܡܠܟܘܬܐ ܕܬܝܡܢܐ. ܡܠܟܘܬܐ ܕܓܪܒܝܐ، ܝܥܢܝ المملكة الشمالية، ܝܗܘܐ ܝܣܪܝܠ، 10 ܫܒܛ̈ܐ. مملكة جنوبية ܝܗܘܐ ܝܗܘܕܐ، ܗܘ ܕܐܬܐ ܠܗ ܡܢܗ ܡܪܢ، ܐܝ ܕܝܗܘܐ ܫܒܛܐ ܕܡܠܟ̈ܐ ܕܦܠܛ ܗܘܐ ܡܢܗ، ܕܐܬܐ ܠܗ ܕܘܝܕ ܡܠܟܐ ܡܢܗ، ܘܒܢܝܡܝܢ، ܒܪ ܝܡܝܢܐ. So، ܕܝܠܢ ܗܕܝ ܚܒܪܐ ܕܝܣܪܝܠ ܡܘ ܝܢܐ ܡܥܢܝܐ، ܕܝܠܢ ܝܗܒܝܐ ܝܠܗ ܬܪܝ ܡܥܢܝ̈ܐ، ܥܠ ܛܝܦܐ ܚܕ ܘܥܠ ܒܒܢ ܝܥܩܘܒ، ܘܡܘܬܒ ܠܗ ܡܪܝܐ ܐܠܗܐ ܫܡܐ ܕܝܣܪܝܠ ܡܢܗ ܝܠܗ ܒܐܬܝܐ ܩܕܡܝܬܐ ܫܡܐ ܕܝܣܪܝܠ، ܣܒܒ ܡܪܝܐ ܐܠܗܐ ܩܡ ܫܚܠܦ ܠܗ ܫܡܐ ܕܒܒܢ ܝܥܩܘܒ ܒܬܪ ܕܓܠܒ ܠܗ، ܘܟܠܗ ܓܘܪܒܐ ܕܥܒܪ ܠܗ ܓܘܗ ܒܒܢ ܝܥܩܘܒ ܟܠܝ ܠܗ ܥܡ ܡܪܝܐ ܐܠܗܐ ܘܠܐ ܣܪܘ ܠܗ، ܩܡ ܒܪܟ ܠܗ ܡܪܝܐ ܐܠܗܐ. So ܒܬ ܐܡܪܬ ܠܗ ܐܚܢܢ ܨܠܘܚ ܩܐ ܝܗܘܕܝ̈ܐ ܘܩܐ، ܐܚܢܢ ܒܨܠܚ ܩܐ ܟܠ ܒܪܢܫܐ. ܒܥܝܬ ܠܐ ܒܥܝܬ، ܐܢܬ ܠܐ ܒܥܝܬ ܨܠ ܩܐ ܐܢܫ̈ܐ ܕܝܘܟ ܐܚܟܝ. ܐܚܢܢ ܒܨܠܚ ܩܐ ܟܠ ܒܪܢܫܐ، ܩܐ ܥܕܬܢ ܩܕܡܝܬܐ، ܘܚܪܬܐ ܩܐ ܐܘܡܬܢ، ܘܚܪܬܐ ܩܐ ܟܠܗ ܒܪܢܫܘܬܐ ܕܐܬܝ ܠܝܕܥܬܐ ܕܐܠܗܐ ܘܝܕܥܬܐ ܕܡܪܢ، ܗܘ ܕܐܬܐ ܠܗ ܦܘܪܩܢܐ ܕܓܢܬ̈ܐ ܟܠܗ. ܘܚܒܪܐ ܕܝܣܪܝܠ ܐܬܝܐ ܙܐ ܒܫܡܐ ܕܚܕ ܡܕܝܢܬܐ. ܐܝܟ ܕܐܡܝܪܢ، ܝܢ ܗܝ ܕܘܟܬܐ ܕܚܝܐ ܗܘܐ ܓܘ 10 ܫܒܛ̈ܐ ܐܘܦ ܐܝܢ ܩܡ ܩܪܐ ܠܗ ܝܣܪܝܠ. So ܒܐܬܝܐ ܝܠܗ ܚܕ ܩܕܡܝܬܐ ܚܒܪܐ ܕܝܣܪܝܠ ܒܫܡܐ ܕܒܒܢ ܝܥܩܘܒ ܒܩܪܝܐ ܝܠܗ ܝܣܪܝܠ، 10 ܫܒܛ̈ܐ ܒܩܪܝܐ ܝܠܗ ܝܣܪܝܠ، ܘܗܝ ܕܘܟܬܐ، ܐܢ ܡܕܝܢܬ̈ܐ ܕܚܝܐ ܗܘܐ ܓܘ 10 ܫܒܛ̈ܐ ܩܪܝ ܗܘܐ ܠܗܘܢ ܝܣܪܝܠ. ܡܠܟܘܬܐ ܕܝܣܪܝܠ. ܕعاصمة، capital ܕܝܗ ܝܗܘܐ ܫܡܪܝܢ ܚܪܬܐ. ܡܢ ܫܟܝܡ ܩܡ ܫܪܝ ܠܗ ܫܡܪܝܢ ܝܠܗ عاصمة ܕܝܗ. ܕܐܬܐ ܠܗ ܡܠܟܐ ܬܓܠܬ ܦܠܣܪ ܩܡ ܫܩܠ ܠܗܘܢ، ܩܡ ܡܝܬܐ ܠܗܘܢ، ܩܡ ܡܬܒ ܠܗܘܢ ܦܠܓܐ ܓܘ ܐܬܪܐ ܕܒܝܬ ܢܗܪܝܢ، ܚܕܟܡܐ ܡܢܗ ܓܘ ܡܕܝܢܬܐ ܕܚܒܘܪ، ܥܠ ܢܗܪܐ ܕܚܒܘܪ. ܚܒܪܐ ܕܨܗܝܘܢ ܡܘ ܝܠܗ ܡܥܢܝܘܗ؟ ܨܗܝܘܢ ܐܚܘܢܘ̈ܬܝ ܝܥܢܝ قلعة، ܝܥܢܝ حصن. ܘܐܗܐ ܫܡܐ ܕܨܗܝܘܢ ܝܗܘܐ ܡܢ ܩܕܡ ܒܢܝ̈ ܝܣܪܝܠ. So ܠܐ ܝܢܐ ܒܢܝ̈ ܝܣܪܝܠ ܡܬܘܝܐ ܚܒܪܐ ܕܨܗܝܘܢ. ܝܗܘܐ ܛܝܦܐ ܝܒܘܣܝܐ، ܗܝܟܐ قلعة ܕܝܗ، ܝܢ حصن ܕܝܗ، castles ܕܝܗ ܕܓܡܥ ܗܘܐ ܓܘܗ، ܗܝ ܡܕܝܢܬܐ ܕܓܡܥ ܗܘܐ ܓܘܗ ܩܪܝ ܗܘܐ ܠܗ قلعة ܕܝܒܘܣܝܐ، ܝܥܢܝ ܡܥܢܝܘܗ حصن اليبوسيين. ܗܝ قلعة ܕܚܝܐ ܗܘܐ ܓܘܗ ܝܒܘܣܝܐ، ܝܢ ܗܘ حصن، ܝܢ ܐܢ ܫܘܪ̈ܢܐ، ܕܝܗܘܐ ܒܬܪ ܕܐܢ ܫܘܪ̈ܢܐ، ܗܝ ܡܕܝܢܬܐ ܩܪܝ ܗܘܐ ܠܗ ܨܗܝܘܢ. ܘܐܝ ܕܝܗܘܐ ܒܢܝܬܐ ܠܚܕ ܪܡܬܐ. ܐܝܓܗ ܕܐܬܐ ܠܗ ܡܠܟܐ ܕܘܝܕ، ܐܝܟ ܕܝܠܗ ܡܚܙܘܝܐ ܓܘ ܫܡܘܐܝܠ 2 ܩܦܠܐܘܢ 5، ܩܡ ܫܩܠ ܠܗ، ܩܡ ܩܪܝ ܠܗ ܡܕܝܢܬܐ ܕܡܠܟܐ ܕܘܝܕ، ܩܡ ܩܪܝ ܠܗ ܒܫܡܗ. ܩܡܘ؟ ܚܪܬܐ ܩܡ ܩܪܝ ܠܗ ܡܕܝܢܬܐ ܩܕܝܫܬܐ، ܣܒܒ ܡܘܥܒܪ ܠܗ ܩܒܘܬܐ ܕܩܘܠܐ، تابوت العهد، ܩܡ ܥܒܪܝ ܠܗ ܬܡܐ، the mercy seat، ܩܡ ܥܒܪܝ ܠܗ ܬܡܐ، ܕܐܝܬ ܗܘܐ ܓܘܗ the Ten Commandments، ܘܡܢܢܐ ܘܚܘܛܪܐ ܕܐܗܪܘܢ، ܩܡ ܥܒܪܝ ܠܗ ܓܘܗ، ܩܡ ܩܪܝ ܠܗ ܡܕܝܢܬܐ ܩܕܝܫܬܐ، ܝܢ ܨܗܝܘܢ ܩܕܝܫܬܐ، ܘܒܫܡܐ ܕܨܗܝܘܢ ܦܝܫܠܗ ܩܪܝܐ ܠܐܘܪܫܠܡ. ܣܒܒ ܐܡܝܪܗ ܡܢ ܨܗܝܘܢ ܒܬ ܦܠܛܐ ܗܡܙܡܢ ܕܐܠܗܐ. ܘܗܡܙܡܢ ܕܐܠܗܐ ܡܪܢ ܝܠܗ. ܡܢ ܨܗܝܘܢ ܒܬ ܐܬܐ. ܡܢ قلعة ܕܨܗܝܘܢ. ܠܐ ܝܠܗ، ܐܚܢܢ ܠܐ ܝܘܚ ܗܡܙܘܡܐ ܒܣ Zion's movement. ܠܐ ܝܘܚ ܗܡܙܘܡܐ ܒܣ حركة الصهيونية. ܐܝܐ ܝܠܗ completely different ܐܚܘܢܘ̈ܬܝ. ܐܚܢܢ ܠܐ ܝܘܚ ܗܡܙܘܡܐ، ܗܡܙܘܡܐ ܝܘܚ ܒܣ ܕܘܟܬܐ. So ܚܒܪܐ ܕܨܗܝܘܢ، ܐܕܝܘܡ ܝܘܡܐ ܡܢܝ ܝܠܗ ܨܗܝܘܢ ܓܘ ܚܕܬܐ؟ ܝܣܪܝܠ ܓܘ ܚܕܬܐ، chosen people of God، ܐܚܘܢܘ̈ܬܝ ܝܘܚ ܐܚܢܢ. ܐܚܢܢ ܝܘܚ chosen people of God، ܠܐ ܝܢܐ ܒܢܝ̈ ܝܣܪܝܠ. ܐܢܝ ܕܝܗܘܘ ܓܘ ܥܬܝܩܬܐ. ܟܠ ܕܠܐ ܗܘܡܢ ܒܡܫܝܚܐ، ܦܝܫܠܗ ܕܝܢܐ ܐܝܟ ܕܡܪܢ. ܟܠ ܕܠܐ ܗܡܢ ܘܥܡܕ ܦܐܫ ܕܝܢܐ. ܘܟܠ ܕܠܐ ܗܡܢ ܡܫܝܚܐ ܝܠܗ ܐܠܗܐ ܘܝܠܗ ܒܪܘܢܐ ܕܐܠܗܐ ܝܠܗ the Antichrist. ܟܠ ܕܠܐ ܗܡܢ ܡܫܝܚܐ ܐܬܝܐ ܝܠܗ ܦܓܪܐ ܝܠܗ the Antichrist، ܝܠܗ ضد المسيح. So ܐܢ ܝܢܐ ܝܗܘܕܝ̈ܐ ܐܕܝܘܡ ܝܘܡܐ ܠܐ ܗܡܢܝ، ܝܢܐ ضد المسيح. ܝܢܐ Antichrist. ܐܝܢܐ ܐܢܝ ܕܗܘܡܢ ܠܗܘܢ ܕܝܘܚ ܐܚܢܢ ܐܕܝܘܡ ܝܘܡܐ. ܐܚܢܢ ܝܘܚ ܛܝܦܐ ܕܐܠܗܐ. ܐܝ ܠܐ ܝܘܢ ܐܢܐ ܒܐܡܪܐ ܐܚܘܢܘ̈ܬܝ. ܐܝ ܟܬܒܐ ܩܕܝܫܐ ܕܒܫܡܥܝܬܘܢ ܓܘ ܚܕܬܐ ܡܪܢ ܡܘܕܝ ܝܠܗ ܒܐܡܪܐ ܒܣܘ. ܫܠܝܚ̈ܐ ܕܝܢܐ ܠܝܬ ܗܘܐ ܒܘܫ ܡܢ ܡܪܝ ܦܘܠܘܣ ܐܘܡܬܢܝܐ ܡܚܒ ܗܘܐ ܩܐ ܐܘܡܬܐ ܕܝܗ. ܐܝܢܐ ܚܙܝܡܘܢ ܚܪܬܐ ܡܘܕܝ ܝܠܗ ܒܐܡܪܐ ܡܪܝ ܦܛܪܘܣ. So ܐܚܢܢ ܝܘܚ ܝܣܪܝܠ ܚܕܬܐ. ܥܕܬܐ ܒܓܢܗ ܝܠܗ ܨܗܝܘܢ. ܐܝ ܓܡܥ ܟܠܗ ܝܣܪܝܠ ܓܘܗ. ܘܝܠܗ ܗܝ ܡܕܝܢܬܐ ܩܕܝܫܬܐ. ܐܚܢܢ ܐܝܬܠܢ ܒܝܡܐ ܕܝܠܗ ܓܘ ܥܘܡܪܐ، ܗܝ ܣܬܦ ܩܕܡܝܬܐ ܩܪܚ ܠܗ ܐܘܪܫܠܡ. ܕܓܡܥ ܟܠܗ ܝܣܪܝܠ ܓܘܗ. ܐܝܢܝ ܝܠܗ ܗܝ ܨܗܝܘܢ ܚܕܬܐ. ܨܗܝܘܢ ܐܝܟ ܪܙܝܘܬܐ ܕܡܫܝܚܐ، ܠܐ ܐܝܟ ܪܙܝܘܬܐ ܕܒܪܢܫܐ. ܠܐ حركة صهيونية، ܠܐ Zion's movement ܗܡܙܘܡܐ ܐܚܢܢ. ܗܝ ܕܦܠܛ ܠܗ lately. No، ܐܚܢܢ ܗܡܙܘܡܐ ܝܘܚ ܒܣ ܨܗܝܘܢ ܪܘܚܢܝܬܐ. ܝܣܪܝܠ ܪܘܚܢܝܐ. So ܐܚܢܢ ܝܘܚ ܝܣܪܝܠ ܚܕܬܐ. ܐܚܢܢ ܝܘܚ the chosen people. ܐܚܢܢ ܝܘܚ ܒܢܘܢ̈ܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ. ܐܢܝ ܝܢܐ ܐܒܗ̈ܬܢ ܐܕܝܘܡ ܝܘܡܐ. ܐܚܢܢ ܝܘܚ ܡܓܘܒܝ̈ܐ ܕܡܪܝܐ. ܐܚܢܢ ܝܘܚ the chosen people of God. ܠܐ ܝܢܐ ܐܚܪܢܐ ܒܢܝ̈ ܝܣܪܝܠ. ܠܐ ܝܢܐ ܐܢܝ ܕܠܐ ܗܘܡܢ ܠܗܘܢ ܒܡܫܝܚܐ، ܠܐ ܝܢܐ ܐܚܪܢܐ. ܣܒܒ ܡܕܘܓܠ ܠܗܘܢ ܠܣܗܕܘܬܐ ܕܒܒܐ ܕܐܡܝܪܗ ܐܗܐ ܝܠܗ ܒܪܘܢܝ. ܘܠܐ ܝܘܢ ܐܢܐ ܒܐܡܪܐ، ܐܝܐ ܡܪܝ ܝܘܚܢܢ ܓܘ ܐܓܪ̈ܝܬܐ ܕܝܗ ܩܪܝܡܘܢ 1 ܘ2 ܘ3 ܡܘܕܝ ܝܠܗ ܒܐܡܪܐ ܩܐ ܕܐܢܝ ܕܠܐ ܗܡܢܝ ܡܫܝܚܐ ܝܠܗ ܐܠܗܐ ܘܒܪܘܢܐ ܕܐܠܗܐ ܘܐܬܝܐ ܝܠܗ ܦܓܪܐ. ܐܚܢܢ ܝܘܚ ܝܣܪܝܠ ܚܕܬܐ، ܘܥܕܬܐ ܝܠܗ ܨܗܝܘܢ، ܐܘܪܫܠܡ ܕܝܢ ܝܠܗ ܐܘܪܫܠܡ ܕܝܘܚ ܒܣܦܪܐ ܟܠܢ ܕܥܒܪܚ ܠܐܘܪܫܠܡ ܪܘܚܢܝܬܐ، ܐܝ ܕܝܠܗ ܡܕܝܢܬܐ، ܒܐܡܪܐ ܝܠܗ ܣܦܪܐ ܕܓܠܝܢܐ ܕܝܠܗ ܡܛܘܪܣܬܐ ܒܐܝܕܬܐ ܕܡܪܝܐ، ܐܝ ܝܘܡܐ ܐܚܪܝܐ ܒܬ ܨܠܝܐ ܡܢ ܫܡܝܐ ܒܬ ܥܒܪܝ ܠܗ ܟܠ ܒܢܘܢ̈ܐ ܕܐܘܪܫܠܡ ܓܡܥܝ ܓܘܗ ܡܢ ܟܠ ܦܨܠܐ ܛܝܦ̈ܐ. So ܦܘܪܩܢܐ ܠܐ ܝܗܘܐ ܐܚܟܝ ܩܐ ܒܢܝ̈ ܝܣܪܝܠ، ܦܘܪܩܢܐ ܗܘܐ ܠܗ ܩܐ ܟܠ ܛܝܦܐ ܐܢܝ ܕܗܡܢܝ ܒܡܫܝܚܐ. ܩܕ ܓܡܥܝ ܠܗܘܢ، ܒܐܡܪܐ ܝܠܗ ܟܬܒܐ ܕܦܪܟܣܝܣ، ܕܥܒܕ ܠܗܘܢ ܟܠܗ ܚܕ ܒܝܗ. ܒܢܘܢ̈ܐ ܕܝܗ ܓܡܥܝ ܗܘܘ ܠܗܘܢ، ܣܒܒ ܟܠܢ ܝܘܚ ܗܘܐ ܒܢܘܢ̈ܐ، ܘܟܠܢ ܦܠܛ ܠܢ ܡܢ ܚܕ ܐܕܡ. ܐܝܢܐ ܐܕܝܘܡ ܝܘܡܐ ܝܘܚ ܒܢܘܢ̈ܐ ܩܐ ܐܠܗܐ، ܗܘܐ ܠܢ ܣܝܡܐ ܕܒܢܝ̈ܐ ܒܡܥܡܘܕܝܬܐ ܘܗܝܡܢܘܬܢ ܒܝܫܘܥ ܡܫܝܚܐ. ܟܠܢ ܗܘܐ ܠܢ ܚܕ ܓܘܫܡܐ ܕܡܫܝܚܐ. ܘܟܠܢ ܒܬ ܥܒܪܚ ܠܚܕ ܡܕܝܢܬܐ ܩܕܝܫܬܐ ܕܝܠܗ ܐܘܪܫܠܡ ܫܡܝܢܝܬܐ. ܠܐ ܝܠܗ ܐܘܪܫܠܡ ܕܝܠܗ ܦܝܫܐ ܐܚܟܝ ܡܪܝܐ ܐܠܗܐ ܫܒܝܩܘܗ ܝܠܗ ܩܕ ܡܙܒܛ ܕܡܫܝܚܐ ܐܬܝܐ ܝܠܗ ܘܩܘܒܠ ܠܗ ܚܫܐ ܘܡܝܬ ܠܗ ܘܩܝܡ ܠܗ، ܘܒܬ ܐܬܐ ܚܕܐ ܓܗܐ ܐܚܪܬܐ ܠܕܝܘܢ. ܐܚܘܢܘ̈ܬܝ، ܐܚܢܢ ܒܣܦܪܐ ܝܘܚ ܠܐܘܪܫܠܡ ܫܡܝܢܝܬܐ. ܐܚܢܢ ܥܕܬܢ ܝܠܗ ܨܗܝܘܢ ܚܕܬܐ. ܐܚܢܢ ܝܘܚ ܛܝܦܐ ܡܓܘܒܝܐ ܕܡܫܝܚܐ. ܐܚܢܢ ܝܘܚ ܝܣܪܝܠ ܚܕܬܐ. ܠܐ ܝܢܐ ܝܗܘܕܝ̈ܐ، ܗܠ ܩܘܕܡܐ ܝܗܘܕܝ̈ܐ ܚܫ ܐܡܪܝ ܝܘܚ the chosen people of God. ܠܐ ܝܠܗ ܡܥܢܝܐ ܕܐܡܪܝ، ܟܬܒܐ ܡܘܕܝ ܝܠܗ ܒܐܡܪܐ ܒܣܗ. ܐܡܝܪܗ ܕܡ ܨܠܘܒܢ ܩܐ ܕܐܘܐ ܡܫܝܚܐ، ܕܡܐ ܕܝܗ ܥܠܢ ܘܥܠ ܒܢܘܢ̈ܐ، ܘܕܡܐ ܕܡܪܢ ܗܠ ܐܕܝܐ ܥܠܝܗܝ ܝܠܗ. ܟܡܐ ܕܠܐ ܝܢܐ ܗܘܡܢܐ ܒܡܫܝܚܐ. ܟܪܒܐ ܕܐܠܗܐ ܗܠܐ ܐܠܝܗܝ ܝܠܗ، ܐܝܢܐ ܐܚܢܢ ܦܝܫܠܗ ܡܘܪܡܐ ܡܢܢ ܟܪܒܐ، ܒܬ ܗܘܡܢܢ ܘܥܡܕ ܠܢ ܒܡܝܐ ܘܪܘܚܐ ܘܩܘܒܠ ܠܢ ܦܘܪܩܢܐ. ܐܬ ܚܙܚ ܡܪܢ ܡܘ ܐܡܝܪܗ. ܗܝܓܗ ܐܬܐ ܠܗܘܢ، ܐܡܝܪܗ ܓܘ ܠܘܩܐ 8:19، ܒܐܡܪܐ ܐܬܐ ܠܗܘܢ ܟܣܠܗ ܝܡܗ ܘܐܚܘܢܘ̈ܬܗ. ܠܐܟܐ ܝܡܗ ܝܥܢܝ ܐܘܡܬܐ ܕܝܗ. ܠܐ ܫܩܠܚ ܠܗ ܐܬܘܬܐ، ܘܐܚܘܢܘ̈ܬܗ ܝܥܢܝ ܒܢܝ̈ ܒܣܪܗ. ܡܘ ܩܡ ܓܘܘܒ ܠܗ؟ ܐܡܝܪܗ ܩܐܠܗ ܝܡܘܟ ܘܐܚܘܢܘ̈ܬܘܟ ܝܢܐ ܒܣܦܪܐ ܩܐ ܡܬܪܐ ܒܥܝ ܠܗܘܢ. ܐܡܝܪܗ ܝܡܝ ܘܐܚܘܢܘ̈ܬܝ ܐܢܝ ܕܝܢܐ ܝܫܡܥܝ ܗܡܙܡܢ ܕܐܠܗܐ ܘܥܒܕܝ ܠܗ. ܛܘܒܐ ܠܘܟܘܢ ܐܚܘܢܘ̈ܬܝ، ܐܚܬܘܢ ܕܫܡܥ ܠܘܟܘܢ ܗܡܙܡܢ ܕܦܘܪܩܢܐ ܘܩܘܒܠ ܠܘܟܘܢ ܡܫܝܚܐ ܘܦܠܚܐ ܝܬܘܢ ܐܝܟ ܪܙܝܘܬܐ ܕܡܫܝܚܐ. ܐܚܬܘܢ ܝܬܘܢ ܐܚܘܢܘ̈ܬܐ ܘܐܘܡܬܐ ܕܡܫܝܚܐ. ܐܚܪܢܐ ܠܐ ܝܢܐ ܒܢܝ̈ ܝܣܪܝܠ، ܐܢܝ ܕܠܐ ܩܡ ܒܥܝ ܠܗ، ܐܢܝ ܕܩܡ ܣܪܒܝ ܠܗ. ܓܘ ܡܪܩܘܣ 3 ܡܕܟܘܪܐ ܝܠܗ ܐܝܐ ܩܨܬ، ܐܡܝܪܗ ܩܐܠܗ: ܝܡܘܟ ܘܐܚܘܢܘ̈ܬܘܟ ܒܥܝܐ ܠܘܟ. ܐܡܝܪܗ: ܡܢܝ ܝܡܝ ܘܡܢܝ ܝܢܐ ܐܚܘܢܘ̈ܬܝ؟ ܐܡܪܐ ܓܘܫܩ ܠܗ ܕܐܢܝ ܕܝܢܐ ܝܬܝܒ̈ܐ. ܗܐ ܝܡܝ ܘܗܐ ܐܚܘܢܘ̈ܬܝ، ܣܒܒ ܐܢܝ ܕܥܒܕܝ ܪܙܝܘܬܐ ܕܐܠܗܐ ܐܢܝ ܝܢܐ ܚܬܝ ܘܐܚܘܢܝ ܘܝܡܝ. ܐܚܢܢ ܝܘܚ ܐܚܪܢܐ ܐܚܘܢܘ̈ܬܐ ܘܝܡܐ ܘܟܠ ܡܢܕܝ. ܡܪܢ ܠܐܟܐ ܠܐ ܝܠܗ ܡܣܠܘܝܐ ܠܝܡܐ، ܚܣ ܠܝ. ܣܒܒ ܝܡܐ ܐܡܝܪܗ ܗܘܝܐ ܠܝ، ܐܡܝܪܗ ܩܐ ܡܠܐܟܐ ܗܘܝܐ ܠܝ ܐܝܟ ܪܙܝܘܬܘܟ. ܐܡܝܪܗ ܠܐ ܝܢܐ ܐܚܟܝ ܐܢܝ ܕܫܡܥ ܠܗܘܢ ܘܩܘܒܠ ܠܗܘܢ ܗܡܙܡܢ ܘܗܘܡܢ ܠܗܘܢ ܐܢܐ ܝܘܢ ܐܠܗܐ ܦܪܘܩܐ. ܐܝܢܐ ܓܘ ܡܪܐ ܐܘܦ ܐܚܢܘܟܘܢ ܕܝܬܘܢ ܝܬܝܒ̈ܐ ܒܫܡܥܐ، ܐܘܦ ܐܚܢܘܟܘܢ ܝܬܘܢ ܐܚܘܢܘ̈ܬܝ ܘܝܡܝ ܘܚܬܘ̈ܬܝ ܟܠܘܟܘܢ. ܘܐܝܐ ܐܡܪܐ ܝܠܗ ܩܐܠܢ ܟܠܢ. ܣܒܒ ܬܐ ܕܐܡܪܬ ܠܝ ܐܚܢܢ ܐܕܝܘܡ ܝܘܡܐ ܨܠܘܝܚ ܩܐ ܝܣܪܝܠ ܘܨܗܝܘܢ ܘܐܢܝ ܡܢܕܝܢ̈ܐ. ܐܚܘܢܝ، ܫܩܘܠ ܠܗ ܡܢܕܝ ܪܘܚܢܝܐ، ܐܚܢܢ ܚܝܘܬܢ ܝܠܗ ܪܘܚܢܝܬܐ. ܨܗܝܘܢ، ܡܪܢ ܦܠܝܛ ܠܗ ܡܢ ܨܗܝܘܢ، ܘܡܪܢ ܐܬܐ ܠܗ ܡܢ ܫܒܛܐ ܕܝܗܘܕܐ. ܡܠܟܢ ܝܠܗ ܝܗܘܕܝܐ، ܘܡܢ ܡܪܢ ܐܡܝܪܗ ܩܐ ܫܡܪܝܬܐ ܡܢ ܝܗܘܕܝܐ ܒܬ ܐܬܐ ܦܘܪܩܢܐ، ܘܐܚܢܢ ܗܡܢܚ ܒܝܗ. ܡܪܢ ܐܝܓܗ ܕܩܡ ܚܙܐ ܠܗ ܢܬܢܝܐܝܠ ܐܡܝܪܗ: ܗܐ ܝܣܪܝܠܝܐ ܕܠܝܬ ܒܝܗ ܗܝܟ ܦܠܡܐ ܝܢ ܥܠܕܝܬܐ. ܩܡܘ؟ ܝܥܢܝ ܡܘ ܝܣܪܝܠܝܐ؟ ܝܥܢܝ ܗܝܡܢܘܬܐ، ܫܡܥ ܠܗ ܡܫܝܚܐ ܐܬܝܐ ܝܠܗ، ܐܬܐ ܠܗ ܗܘܡܢ ܠܗ. ܘܡܘ ܐܡܝܪܗ ܢܬܢܝܐܝܠ؟ ܐܡܝܪܗ ܐܢܬ ܝܘܬ ܒܪܘܢܐ ܕܐܠܗܐ. ܐܡܝܪܗ ܗܐ، ܡܢ ܣܒܒ ܐܡܝܪܗ ܩܐܠܘܟ ܚܙܝܘܟ ܝܢ ܚܘܬܝܢܐ ܗܘܡܢ ܠܘܟ، ܐܝܢܐ ܒܬ ܚܙܝܬ ܒܘܫ ܓܘܪܐ ܡܢ ܕܐܝܐ. ܐܘܦ ܐܚܢܢ ܗܘܡܢܢ ܐܗܐ ܝܠܗ ܒܪܘܢܐ ܕܐܠܗܐ، ܐܠܗܐ ܫܪܝܪܐ، ܐܠܗܐ ܕܝܣܪܝܠ ܘܐܒܪܗܡ ܘܐܝܣܚܩ. ܐܗܐ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ، ܡܠܬܐ ܕܐܠܗܐ. ܟܠܢ ܗܘܡܢܢ ܒܝܗ. ܩܐܠܢ ܝܠܗ ܐܘܦ ܐܝ ܗܡܙܡ. ܐܚܢܢ ܝܘܚ ܝܣܪܝܠ ܚܕܬܐ ܕܠܝܬ ܒܝܢ ܦܠܡܐ، ܗܘܡܢܢ ܘܦܠܚ ܠܢ ܘܫܡܥ ܠܢ. ܐܡܪܐ ܝܠܗ ܡܪܢ: ܡܢܝ ܕܫܡܥ ܘܥܒܕ ܪܙܝܘܬܐ ܕܒܒܝ، ܐܘܢ ܝܠܗ ܐܚܘܢܝ ܘܚܬܝ ܘܝܡܝ. ܘܟܠܢ ܐܚܢܢ ܕܫܡܥ ܠܢ ܨܚܨܝܚ ܓܢܢ ܐܚܘܢܘ̈ܬܝ. ܠܐ ܬܘܚ ܥܠܕܝܚ ܓܢܢ. ܚܙܚ ܡܪܝ ܦܛܪܘܣ ܡܘ ܐܡܝܪܗ ܒܘܬ ܕܐܝܐ. ܐܘ ܕܝܗܘܐ ܝܗܘܕܝܐ ܒܓܢܗ. ܓܘ ܦܛܪܘܣ 1، ܩܦܠܐܘܢ 2، ܓܪܓܐ ܕ4 ܡܘ ܐܡܝܪܗ؟ ܐܡܪܐ ܐܚܢܢ ܝܘܚ ܟܐܦ̈ܐ ܚܝ̈ܐ ܡܓܘܒܝ̈ܐ ܡܢ ܐܠܗܐ. ܐܚܢܢ ܝܘܚ ܡܓܘܒܝ̈ܐ. ܚܙܝܐ ܝܬܘܢ ܡܘ ܝܠܗ ܒܐܡܪܐ؟ ܘܦܛܪܘܣ ܓܘ ܕܗܝ ܐܓܪܬܐ ܩܪܐ ܠܗ ܐܓܪ̈ܝܬܐ ܕܩܬܘܠܝܩܝ، ܝܥܢܝ ܫܕܘܪܐ ܝܠܗ ܩܐ ܟܠܗ ܛܝܦ̈ܐ. ܠܐ ܝܠܗ ܐܚܟܝ ܩܐ ܝܗܘܕܝ̈ܐ ܕܝܗܘܐ ܩܘܒܠܐ ܡܫܝܚܐ، ܩܐ ܟܠܗ ܛܝܦ̈ܐ، ܘܝܥܢܝ ܐܘܦ ܩܐܠܢ ܝܠܗ. ܒܐܡܪܐ ܐܚܢܢ ܝܘܚ ܟܐܦ̈ܐ ܚܝ̈ܐ ܡܓܘܒܝ̈ܐ ܡܢ ܐܠܗܐ، ܒܢܝ̈ܐ ܪܘܚܢܐܝܬ ܟܗܢܘܬܐ ܡܩܘܕܫܬܐ. ܚܙܝܐ ܝܬܘܢ؟ ܘܐܚܢܢ ܐܕܝܘܡ ܐܝܬ ܠܢ ܟܗܢܘܬܐ ܡܩܘܕܫܬܐ. ܐܝܬ ܟܗܢܘܬܐ ܪܘܚܢܝܬܐ، ܐܝܬ ܟܗܢܘܬܐ ܛܟܣܢܝܬܐ، ܐܚܘܢܘ̈ܬܝ. ܟܗܢܘܬܐ ܪܘܚܢܝܬܐ ܬܐ ܟܗܢܐ ܩܐ ܓܢܘܟ، ܡܣܩܬ ܫܘܒܚܐ ܠܡܪܝܐ، ܗܘܬ ܡܫܒܘܚܐ ܒܙܡܪܐ ܡܢܝ، ܐܢܝ ܕܒܚ̈ܐ ܪܘܚܢܝ̈ܐ. ܐܝܢܐ ܐܝܬ ܟܗܢܘܬܐ ܙܐ ܛܟܣܢܝܬܐ ܝܗܘܐ ܡܩܪܒܐ ܦܓܪܐ ܘܕܡܐ ܕܡܪܢ، ܗܘ ܩܡ ܛܟܣ ܠܗ ܐܗܐ ܩܫܝܫܘܬܐ ܘܟܗܢܘܬܐ ܓܘ ܥܕܬܐ ܕܝܗ. ܩܦܠܐܘܢ 2، ܓܪܓܐ ܕ9، ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܝܢܐ ܐܚܢܘܟܘܢ ܝܬܘܢ ܓܢܣܐ ܡܓܘܒܝܐ، ܟܗܢܘܬܐ ܘܡܠܟܘܬܐ ܘܐܘܡܬܐ ܩܕܝܫܬܐ. ܩܐܠܢ ܝܠܗ ܒܐܡܪܐ. ܐܚܢܢ ܗܘܐ ܠܢ ܐܘܡܬܐ ܩܕܝܫܬܐ. ܣܒܒ ܐܚܢܢ ܗܘܐ لن ܝܣܪܝܠ ܚܕܬܐ. ܐܚܢܢ ܗܘܐ ܠܢ chosen، مختارين، ܒܐܡܪܐ ܡܓܘܒܝ̈ܐ، chosen، ܘܟܗܢܘܬܐ. ܓܪܓܐ ܕ10 ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܚܢܘܟܘܢ ܕܠܐ ܝܬܘܢ ܗܘܐ ܛܝܦ̈ܐ، ܐܝܢܐ ܗܕܝܐ ܝܬܘܢ ܛܝܦܐ ܕܐܠܗܐ، شعب الله. ܩܐ ܡܢܝ ܝܠܗ ܒܐܡܪܐ؟ ܩܐ ܒܢܝ̈ ܝܣܪܝܠ ܝܠܗ ܒܐܡܪܐ؟ ܩܕܡܬܐ ܒܢܝ̈ ܝܣܪܝܠ ܠܐ ܝܗܘܘ ܛܝܦ̈ܐ؟ ܠܐ، ܛܝܦܐ ܕܐܠܗܐ ܝܗܘܘ. ܐܝܢܐ ܐܝܕܢ ܠܐ ܝܠܗ ܩܐ ܒܢܝ̈ ܝܣܪܝܠ ܒܐܡܪܐ ܐܝܐ ܦܛܪܘܣ، ܝܠܗ ܩܐ Gentiles، ܩܐ أمم، ܩܐ ܛܝܦ̈ܐ، ܩܐܠܢ. ܒܐܡܪܐ ܐܚܢܘܟܘܢ ܕܠܐ ܝܬܘܢ ܗܘܐ ܛܝܦ̈ܐ، ܐܕܝܘܡ ܝܘܡܐ ܝܬܘܢ ܛܝܦ̈ܐ. ܦܘܠܘܣ ܡܘ ܝܠܗ ܒܐܡܪܐ ܒܘܬ ܕܐܝܐ؟ ܦܘܠܘܣ ܥܒܕܐ ܝܠܗ ܚܕ ܦܘܪܫܘܢܝܐ ܒܝܢ ܝܣܪܝܠ ܒܦܓܪܐ ܘܝܣܪܝܠ ܒܪܘܚܐ. ܝܣܪܝܠ ܒܦܓܪܐ ܒܐܡܪܐ ܝܠܗ ܐܢܝ ܝܣܪܝܠ ܕܝܗܘܐ ܒܦܓܪܐ، ܐܢܝ ܕܝܗܘܐ ܒܢܝ̈ ܒܣܪܝ، ܐܢܝ ܕܠܐ ܗܘܡܢ ܠܗܘܢ، ܐܢܝ ܕܝܗ ܝܗܘܐ ܩܘܠܐ ܘܢܒܝܘܬܐ، ܐܝܢܐ ܠܐ ܗܘܡܢ ܠܗܘܢ. ܒܐܡܪܐ ܛܘܒܐ ܕܐܢܐ ܗܘܢ ܡܘܚܪܡܐ، ܐܝܢܐ ܐܢܝ ܦܪܩܝ ܗܘܘ. ܐܝܢܐ ܝܣܪܝܠ ܒܪܘܚܐ ܝܘܚ ܐܚܢܢ، ܒܐܡܪܐ ܝܠܗ. ܐܚܢܢ ܝܣܪܝܠ ܒܪܘܚܐ. ܐܚܢܢ ܠܐ ܝܘܚ ܗܘܚ ܝܣܪܝܠ ܒܦܓܪܐ. ܐܝܟ ܕܝܢܐ ܐܕܝܘܡ ܝܗܘܕܝ̈ܐ ܠܐ ܗܘܡܢܐ. ܐܚܢܢ ܝܘܚ ܝܣܪܝܠ ܒܪܘܚܐ. ܩܡܘ؟ ܣܒܒ ܥܡܕ ܠܢ ܡܢ ܡܝ̈ܐ ܘܪܘܚܐ، ܗܘܐ ܠܢ ܟܠܢ ܒܢܘܢ̈ܐ ܩܐ ܐܠܗܐ، ܗܘܐ ܠܢ ܟܠܢ ܐܚܘܢܘ̈ܬܐ ܘܚܬܘ̈ܬܐ. ܐܝܐ ܒܚܙܝܬܘܢ ܓܘ ܪ̈ܗܘܡܝܐ 9، ܩܘܪ̈ܢܬܝܐ 2، ܩܦܠܐܘܢ 11، 22. So ܚܙܝܬܘܢ ܦܘܠܘܣ ܒܓܢܗ ܕܝܗܘܐ ܒܘܫ ܡܢܗ، ܠܝܬ ܗܘܐ ܒܘܫ ܡܢܗ ܩܝܪܬܟܪ ܥܠ ܐܘܡܬܗ. ܦܪܫܐ ܝܠܗ ܒܝܢ ܝܣܪܝܠ ܒܒܣܪܐ، إسرائيل في الجسد، ܐܢܝ ܕܝܢܐ ܐܕܝܘܡ ܝܘܡܐ ܠܐ ܗܘܡܢܐ ܒܡܫܝܚܐ، ܘܝܣܪܝܠ ܒܪܘܚܐ ܕܝܘܚ ܐܚܢܢ. ܐܚܢܢ ܝܘܚ ܝܣܪܝܠ، ܐܚܢܢ ܝܘܚ ܛܝܦܐ ܕܐܠܗܐ، ܐܚܢܢ ܝܘܚ ܨܗܝܘܢ، ܥܕܬܐ ܕܡܫܝܚܐ، ܟܠܬܐ ܕܡܫܝܚܐ، ܗܝ ܟܠܘ ܕܐܬܐ ܡܣܩ ܠܗ ܝܘܡܐ ܐܚܪܝܐ ܕܝܘܚ ܐܚܢܢ ܓܘܫܡܐ ܕܝܗ، ܩܡ ܩܪܝ ܠܗ ܨܗܝܘܢ. ܘܐܚܢܢ ܝܘܚ ܕܡܥܒܪ، ܐܚܢܢ ܕܐܬܐ ܡܪܢ ܡܗܕܪ ܠܢ ܕܡܥܒܪ ܠܢ ܠܐܘܪܫܠܡ ܫܡܝܢܝܬܐ، ܐܝ ܕܝܠܗ ܓܘܫܡܝܐ، ܠܐ ܗܝ ܐܪܥܢܝܬܐ ܕܐܙܠܚ ܝܘܡܐ ܒܬ ܝܩܕܐ. ܐܚܢܢ ܝܘܚ ܩܪܝܐ، ܒܐܡܪܐ ܝܠܗ ܦܘܠܘܣ ܓܘ ܥܒܪ̈ܝܐ 3، ܐܚܢܢ ܝܘܚ ܫܪܝܟܐ ܕܩܪܝܬܐ ܫܡܝܢܝܬܐ. نحن شركاء الدعوة السماوية. So ܐܚܢܢ ܝܘܚ ܩܪܝܐ ܘܝܘܚ ܡܓܘܒܝܐ. ܟܠܢ ܩܪܝܐ ܘܟܠ ܒܪܢܫܐ ܦܝܫܠܗ ܩܪܝܐ ܩܐ ܦܘܪܩܢܐ، ܐܝܢܐ ܡܢܝ ܒܬ ܗܘܝ ܡܓܘܒܝܐ؟ ܐܢܝ ܕܦܝܫܝ ܗܠ ܚܪܬܐ ܥܡ ܡܫܝܚܐ ܘܢܛܪܝ ܠܗ ܗܝܡܢܘܬܐ ܐܝܟ ܕܝܠܗ ܩܒܘܠܗ ܡܢ ܟܬܒܐ ܩܕܝܫܐ ܘܐܒܗܬܐ ܕܥܕܬܐ. 1 ܬܣܠܘܢܝܩܝ̈ܐ ܩܦܠܐܘܢ 2، 12، ܒܐܡܪܐ ܐܝܟ ܐܢܝ ܕܩܡ ܩܪܝ ܠܗܘܢ ܠܡܠܟܘܬܐ ܘܚܩܪܐ ܕܝܗ، ܐܡܝܢ، ܗܩܝ ܝܠܗ، ܝܥܢܝ ܐܘܢ ܝܠܗ ܕܩܪܝ ܠܘܟܘܢ. So ܐܚܢܘܟܘܢ ܟܠܘܟܘܢ، ܟܠܢ ܐܚܢܢ ܦܝܫܚ ܩܪܝܐ، ܐܚܢܢ مدعوين، ܟܝܕܐ ܐܚܢܢ ܩܐ ܡܠܟܘܬܐ. ܕܐܬ ܐܡܪܬ ܠܝ ܐܚܢܢ ܨܠܘܚ ܩܐ ܝܣܪܝܠ ܘܝܣܚܩ ܘܝܥܩܘܒ ܘܐܢܝ ܝܗܘܕܝ̈ܐ ܘܝܣܪܝܠ، ܐܝ ܡܘܕܝ ܬܚܡܢܬܐ ܝܠܗ، ܐܝ ܡܘܕܝ ܡܢܬܠܐ ܕܝܠܗ، ܡܐܝܟܐ ܝܬܘܢ ܡܝܘܢܐ ܡܢܕܝܢ̈ܐ؟ ܚܕ ܚܕ ܒܥܝܬ ܠܘܡܬܘܟ، ܐܢ ܒܥܝܬ ܠܘܡܬܘܟ ܒܥܝ ܠܐܢܫ̈ܐ ܐܚܪ̈ܢܐ، ܩܡܘ ܡܚܒܬ ܠܚܕ ܘܣܢܬ ܐܚܪ̈ܢܐ؟ ܒܥܝ ܩܐ ܟܠ ܒܪܢܫܐ ܐܚܘܢܝ. ܐܝܐ ܠܐ ܝܠܗ ܐܘܡܬܢܝܘܬܐ، ܐܝܐ ܝܠܗ ܣܢܝܬܐ ܘܟܝܢ ܘܒܪܢܫܐ ܒܛܝܠܐ ܘܣܦܝܩܐ ܡܢ ܓܘܐ. ܠܐ ܐܡܪܐ ܠܐ ܒܥܝܬ ܩܐ ܐܘܡܬܘܟ، ܐܝܢܐ ܩܡܘ ܣܢܬ ܩܐ ܐܢܫ̈ܐ ܐܚܪ̈ܢܐ؟ ܒܥܝ ܩܐ ܟܠ ܒܪܢܫܐ، ܣܒܒ ܚܘܒܐ ܝܠܗ ܒܘܫ ܒܣܝܡܐ ܡܢܗ. ܬܣܠܘܢܝܩܝ 2، ܩܦܠܐܘܢ 2 ܡܘܕܝ ܝܠܗ ܒܐܡܪܐ؟ ܠܡܢܕܝ ܕܩܡ ܩܪܝ ܠܘܟܘܢ ܐܠܗ ܒܐܘܢܓܠܝܘܢ، ܩܡܘ؟ ܠܩܢܝܬܐ ܕܚܩܪܐ ܕܡܪܢ ܝܫܘܥ ܡܫܝܚܐ. ܚܙܝܐ ܝܬܘܢ ܦܝܫܠܘܟܘܢ ܩܪܝܐ ܒܐܘܢܓܠܝܘܢ ܠܩܢܝܬܐ ܕܚܩܪܐ ܕܡܪܢ ܝܫܘܥ ܡܫܝܚܐ. ܝܘܡܐ ܐܚܪܝܐ ܦܠܘܫ ܐܘܦ ܐܚܢܢ ܡܢ ܚܩܪܐ ܕܝܗ. ܟܠܗ ܫܒܘܩ ܐܙܠܢ ܢܦܠܢ ܒܬܪ ܡܢܕܝܢ̈ܐ ܕܝܢܐ ܒܛܝܠܐ ܘܣܢܢ ܩܐ ܦܠܢ ܘܦܠܢ ܘܗܡܙܡܢ ܦܠܢ. ܐܚܘܢܘ̈ܬܝ، ܚܘܒܐ ܒܣܝܡܐ ܝܠܗ. ܩܘܪ̈ܢܬܝܐ 1، ܩܦܠܐܘܢ 23، ܓܪܓܐ ܗܠ 24. ܒܐܡܪܐ ܩܐ ܕܐܢܝ ܕܝܢܐ ܩܪܝܐ، ܝܗܘܕܝ̈ܐ ܝܢ ܝܘܢܝ̈ܐ، ܚܕܟܡܐ translation ܒܐܡܪܐ ܝܗܘܕܝ̈ܐ ܝܢ ܐܪ̈ܡܝܐ، ܒܡܫܝܚܐ، ܗܘ ܕܝܠܗ ܚܝܠܐ ܕܐܠܗܐ ܘܚܟܡܬܐ ܕܐܠܗܐ، ܐܡܝܢ. ܡܫܝܚܐ ܝܠܗ ܐܠܗܐ ܫܪܝܪܐ. ܠܐ ܝܠܗ ܚܢܘܝܐ ܐܝܟ ܕܚܕܟܡܐ ܚܫܒܝ. ܡܫܝܚܐ ܝܠܗ ܐܠܗܐ ܘܒܪܘܢܐ ܕܐܠܗܐ. ܝܠܗ ܐܠܗܐ ܘܡܠܬܐ ܕܐܠܗܐ. كلمة الله، عقل الله الناطق ونطق الله العاقل، ܠܘܓܘܣ. ܘܓܘ ܣܦܪܐ ܕܓܠܝܢܐ 17 ܒܐܡܪܐ ܝܠܗ، 14، ܡܪܐ ܕܡܪ̈ܘܬܐ ܘܡܠܟܐ ܕܡܠܟ̈ܐ، ܐܢܝ ܕܡܢܗ ܕܝܢܐ ܩܪܝܐ ܘܡܓܘܒܝܐ ܘܡܗܘܡܢܐ، ܝܥܢܝ ܦܝܫܬ ܩܪܝܐ ܘܡܟܡܠܬ ܟܠ ܡܢܕܝ ܗܠ ܦܪܩܬܐ، ܦܝܫܬ ܩܪܝܐ ܡܓܘܒܝܐ، ܣܒܒ ܡܓܘܒܝܐ ܦܝܫܝ ܡܢܗ ܗܠ ܚܪܬܐ. ܡܪܢ ܓܘܒܝ ܠܗ ܠܝܗܘܕܐ ܣܟܪܝܘܛܐ، ܐܝܢܐ ܝܗܘܕܐ ܠܐ ܦܝܫܠܗ. ܡܢ ܗܕܟܐ ܐܡܝܪܗ ܩܐ ܒܒܐ، ܠܐ ܬܠܩ ܠܗ ܐܠܐ ܒܪܘܢܐ ܕܬܠܩܐ. ܘܡܗܘܡܢ̈ܐ ܐܢܝ ܕܟܠ ܡܢܕܝ ܡܘܟܡܠ ܠܗܘܢ ܐܝܟ ܪܙܝܘܬܐ ܕܫܡܥ ܠܗܘܢ ܗܡܙܡܢ ܘܦܠܚ ܠܗܘܢ ܒܝܗ. ܣܒܒ ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ. ܒܐܡܪܐ ܝܠܗ ܡܪܢ، ܡܢܝ ܝܢܐ ܝܡܝ ܘܚܬܝ؟ ܐܢܝ ܕܫܡܥܝ ܗܡܙܡܢ ܕܐܠܗܐ ܘܥܒܕܝ ܠܗ، ويعملوا بها. ܒܐܡܪܐ ܡܢܝ ܝܢܐ ܝܡܝ ܘܚܬܝ؟ ܐܢܝ ܕܫܡܥܝ ܗܡܙܡܢ ܕܐܠܗܐ ويصنعوا مشيئة الله، هو أخي وأختي وأمي. ܐܢܝ ܝܢܐ ܝܡܝ ܘܚܬܝ. ܐܕܝܘܡ ܝܘܡܐ ܩܪܝܬܐ ܩܐ ܟܠܘܟܘܢ ܝܠܗ ܐܚܘܢܘ̈ܬܝ، ܐܚܬܘܢ ܕܝܬܘܢ ܠܐ ܝܕܥܝܬܘܢ ܗܘܐ، ܐܘܦ ܕܠܐ ܝܕܥܬܐ ܗܡܙܡܝܬܘܢ ܗܘܐ ܐܢܐ ܗܡܙܡܢ̈ܐ ܥܠ ܩܕܝܫ̈ܐ ܕܡܪܝܐ، ܥܠ ܟܬܒܐ ܩܕܝܫܐ ܘܥܠ ܐܒܪܗܡ ܘܐܝܣܚܩ ܘܝܥܩܘܒ، ܕܝܠܘܟܘܢ ܫܪܪܐ، ܬܘܒܚ ܘܕܥܪܚ ܘܩܒܠܚ ܠܗܡܙܡܢ ܫܪܝܪܬܐ ܕܡܪܢ ܘܗܡܢܚ ܒܟܬܒܐ ܩܕܝܫܐ ܘܒܪܘܚܐ ܕܩܘܕܫܐ ܕܦܠܚ ܠܗ ܓܘ ܩܕܝܫ̈ܐ ܘܓܘ ܥܕܬܐ ܕܝܗ ܗܠ ܐܕܝܘܡ ܝܘܡܐ ܦܠܚܐ، ܘܠܐ ܡܬܠܩܚ ܠܡܠܟܘܬܢ ܒܘܬ ܚܛܪ ܕܡܠܟܘܬܐ ܐܪܥܢܝܬܐ ܘܡܠܟ̈ܐ ܐܪܥܢܝ̈ܐ ܘܫܡܐ ܐܪܥܢܝܐ، ܐܠܐ ܡܠܟܘܬܢ ܝܠܗ ܫܡܝܢܝܬܐ. ܐܚܢܢ ܝܘܚ ܐܘܡܬܐ ܩܕܝܫܬܐ ܝܣܪܝܠ ܚܕܬܐ. ܐܚܢܢ ܠܐ ܝܘܚ ܒܝܣܪܝܠ، ܠܐ ܝܘܚ ܐܬܘܪ̈ܝܐ، ܗܐ، ܝܘܚ ܐܬܘܪ̈ܝܐ، ܐܝܢܐ ܬܚܘܬ ܫܡܐ ܕܝܣܪܝܠ ܚܕܬܐ، ܛܝܦܐ ܕܐܠܗܐ ܡܓܘܒܝܐ. ܐܚܢܢ ܝܘܚ ܨܗܝܘܢ، ܥܕܬܐ ܩܕܝܫܬܐ، ܐܝ ܕܝܠܗ ܓܘܫܡܐ ܕܡܫܝܚܐ، جسد المسيح، أعضاء المسيح. ܐܚܢܢ ܝܘܚ ܗܕܡ̈ܐ ܕܓܘܫܡܐ ܕܡܫܝܚܐ. ܘܐܚܢܢ ܝܘܚ ܒܣܦܪܐ ܕܥܒܪܚ ܠܐܘܪܫܠܡ ܫܡܝܢܝܬܐ، ܐܝ ܕܝܠܗ ܡܠܟܘܬܐ ܕܐܠܗܐ ܕܝܠܗ ܡܗܘܕܪܬܐ ܩܐ ܕܐܢܝ ܕܫܡܥܝ ܗܡܙܡܢ ܕܐܠܗܐ ܘܥܒܕܝ ܠܗ ܘܢܛܪܝ ܟܠܗ ܪܙܝܘܬܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ. ܨܠܘܢ ܒܘܬ ܚܛܪܝ، ܐܢܐ ܕܝܪܝܐ ܡܕܢܚܝܐ. ܦܪܘܣܘܢ ܕܐܢܝ video، ܫܡܥܝ ܠܗ ܟܠ ܒܢܘܢ̈ܢ ܘܒܢܬ̈ܢ ܘܕܥܪܚ ܡܢ ܕܐܢܝ ܡܠܦܢܘܝܬ̈ܐ. ܐܝܓܗ ܕܠܐ ܝܬܘܢ ܒܝܕܥܝܐ ܚܕ ܡܢܕܝ ܒܩܪܘܢ، ܠܐ ܐܚܟܝ ܡܨܠܘܢ ܘܗܡܙܡܘܢ ܡܢ ܠܐ ܝܕܥܬܐ. ܡܢ ܠܐ ܝܕܥܬܐ ܗܘܡܙܡ ܠܘܟܘܢ ܐܚܘܢܘ̈ܬܝ، ܡܪܢ ܦܚܠ ܠܘܟܘܢ. ܘܐܕܝܘܡ ܝܘܡܐ ܒܩܪܝܐ ܝܘܚ ܝܠܗ ܠܬܝܒܘܬܐ، ܫܡܥ ܠܘܟܘܢ ܫܪܪܐ، ܐܝܢܐ ܟܠܝܬܐ ܝܠܗ ܟܣܠܘܟܘܢ ܕܩܒܠܝܬܘܢ ܝܢ ܠܐ ܩܒܠܝܬܘܢ. ܡܠܟܘܬܐ ܐܝ ܕܝܠܗ ܡܗܘܕܪܬܐ ܩܐ ܟܠ ܕܗܡܢ ܒܡܫܝܚܐ، ܘܓܗܢܡ ܕܝܠܗ ܡܗܘܕܪܬܐ ܩܐ ܐܟܠܩܪܨܐ ܘܣܛܢܐ ܘܦܠܚ̈ܐ ܕܝܗ. So ܠܐ ܝܘܚ ܦܠܚ̈ܐ ܕܣܛܢܐ، ܝܘܚ ܦܠܚ̈ܐ ܘܒܢܘܢ̈ܐ ܘܡܝܪܬܓܪ̈ܐ ܩܐ ܡܠܟܘܬܐ ܕܐܠܗܐ. ܡܪܢ ܗܘܐ ܥܡܘܟܘܢ، ܢܛܪ ܠܘܟܘܢ، ܬܦܩܚ ܒܝܘܟܘܢ ܒܚܠܩܬܐ ܐܚܪܬܐ. ܗܠ ܕܗܘ ܝܘܡܐ، ܡܪܢ ܝܗܒܠ ܠܢ ܚܝ̈ܐ ܘܚܝ̈ܐ.